มามิสิมิอาโลมิงลาบาชิโอเคเสียมาบ่อนะทีนี้ตินันลีซาเรคามาบามิสิโรปัทมาอุซาโนเซปยาซีตินันนาตินันดิมยานีเดกว่าเฟซบุ๊กไลฟ์มาจิชูนีดอบามิสิมิอาโลมิงลาบาชิอาโลเมกุนยีจัมมาจินเซนฉันดาจินิปิสุมาซีมิงลาจินตินเผปยานิปิสุมาซีโรอุซังธัมมาคุนโชเซปปาเรจะมาเยี่ยมเยี่ยมเราไม่ล้างยรนาธรรมสัมปินเตนะมาเตนะมิเสมาผิดตึงกับกินตนาอุบาชินทีนี้นัสเซดีเยกูลาณท้าวนัสเซตองตอนนี้ก็มีนี่ยาบ้านเชิงคาลีมาธรรมทานาจูบีเมติงันสายยังมีการอ่ะอภิธรรมปฐมาสิติงันสายเป็นจับป่าเลยเนาะธรรมอุสานมโนตั้งแต่ต้องเชิญพิมพ์ยศพิยาชิงโอุสาจาบาสุนโมตัตตาปะกวาโตอะระหะโตตัมมังตัมโพตัตตานโมตัตตาปะกวาโตอะระหะโตตัมมังตัมโพตัตตานโมตัตตาปะกวาโตอะระหะโตตัมมังตัมโพตัตตาโอเคอารมณ์เนี่ยบาบีชินวันนี้เสียงอะไรชินทีนี้ดวามิสิรูปติงจามปุ่งชาบีมาการะมหากริยาเซียสักคลีปชิตเนาะเอรอสยามารูดีทีมหากริยาเซียสักคลีปเอริสามยันนาลีกูเอยิงจีจามีตะคาริเมนแฟนปามีเนาะดวามิสิรูเยมัสุสาโอสามยันนาเนสเซชิปชิปารีสามยันนาเนสเซชิเอริติงันซาลีปเนาะเอริติงันสาลีอุสยามาตินีไอ้ติงงันสาลีเวธรรมมิสิรุอ่ะผ่นทาไล่ตาลนอเซมารอไอ้ติงงันสาลีโบปอเนาะไม่เปียวกินมาเนเนลีสาวโกเปลี่ยนหึยะเมซอยิงสิทธิ์ติอจิน89อเจ122บาชิเยเอ้าโกสยามารุงกาอุสุไลคลีดิควยพี่รอตินเนคามาปฐมาอุสุอุสุอ่ะรอกามวสระเซ54บาอุสุปอไอ้ริอุสุเดมาอุสุอเตลี3คู่ทับพี่รอบาเรอกุโตเซ12บาอาเฮ68บากามตปนาสิ24บาဟုတ်ပြီเนาะအဲ့ဒါလို့၃ခုပေါင်းလိုက်မယ်ဆိုရင်ဒီနေ့သင်နေတဲ့ကာမဝဆရာစိတ်54ပါဆိုတာရမယ်ရှင်းအဲ့ဒီကာမဝဆရာစိတ်54ပါကိုသင်တဲ့အခါမှာဆံမတို့တွေပေါ့เนาะဒါကအကုသိုလ်ဒါကအကုသိုလ်ရဲ့အကျိုးဖြစ်တဲ့အကုသလဝိပ္ပဒါကကုသိုလ်ရဲ့အကျိုးဖြစ်တဲ့ကုသလဝိပ္ပအစပြရှိတာဒီလည်းသင်ပေးခဲ့တယ်လို့ဒီနေ့သင်မဲ့ဖရာယဟန္တာတွေမှာဖြစ်တဲ့စိတ်လို့ခေါ်တဲ့အကုသိုလ်လည်းမဟုတ်ကုသိုလ်လည်းမဟုတ်အကုသိုလ်ရဲ့အကျိုးလည်းမဟုတ်ကုသိုလ်ရဲ့အကျိုးလည်းမဟုတ်တဲ့ဖရာယဟန္တာဒီမှာဖြစ်တဲ့ကရိယာစိတ်ကိုရောက်သွားပြီဟုတ်ကဲ့ဖရာယဟန္တာဒီပြုက္ခာများသာဖြစ်ပြီးအကျိုးမပေးတော့ဘူးလေလက်ရှိဘဝကလည်းနောက်ဆုံးဘဝမဟုတ်ဘူးလားဒါကြောင့်မဟုတ်လို့ဟဲ့လားကာမကုသိုလ်တွေသူ့မတူအောင်ပြုလုပ်ဆောင်ရပါတော့လေသာသနာပြုမြတ်ကောင်းမှုတွေပဲဖြစ်စေတရားဟောတရားပြတာပဲဖြစ်စေအနိယမအဆောင်ရကြသူမှန်တော်လေးပဲပေါ့နော်အဲအဲ့ဒီလောက်ထားတဲ့ကောင်းမှုတွေရဲ့အကျိုးတွေဟာနောက်ဘဝနောက်တန်တရားမှာအကျိုးပေးစရာမရှိတော့ဘူးဒါကြောင့်မို့လို့အကျိုးလည်းမပေးတော့လက်ရှိလုပ်နေတဲ့အလုပ်တွေဟာအကြောင်းလည်းမဟုတ်အကြောင်းကျိုးလွတ်စေဆိုတဲ့မဟာကရိယာစိတ်ကိုလေးလာတဲ့အထိရောက်သွားပြီပေါ့နော်အဲ့ဒီလိုအထိရောက်သွားတဲ့အခါမှာအဲ့ဒီမဟာကရိယာစိတ်နဲ့အတူမနေ့ကသင်လိုက်တာကမဟာကုသိုလ်စိတ်လည်းရှိတယ်မဟာဝိပ္ပစိတ်လည်းရှိတယ်ပေါ့အဲ့ဒီစိတ်တွေနဲ့ပတ်သက်ပြီးတော့အခုစုပြီးတော့သင်တော့မယ်အဲ့တော့မဟာကုသိုလ်မဟာဝိပ္ပမဟာကရိယာအဲ့ဒီသုံးခုပေါင်းတာကိုကာမတောပနာစိတ်24ပါကာမပုံမှာဖြစ်တဲ့တင့်တယ်ကောင်းမွန်သောစိတ်တွေပေါ့နောက်ရခင်သင်ခဲ့တဲ့အကုသိုလ်စိတ်အဟိတ်စိတ်တွေလည်းရှိတယ်အကုန်လုံးပေါင်းလိုက်ရင်ကာမဝဆရာစိတ်54ပါဟုတ်ပြီဒါလေးကစိတ်တွေကိုအကုန်ပေါင်းပြပြီးသွားပြီအခုကတ်ကလေးနဲ့ပြတော့ပြီစိတ်အချင်း80ကိုအကျေ121ပါကတ်ကလေးနဲ့ပြပေးမယ်နော်အခုဆရာမပြထားတာကာမဝဆရာစိတ်54ပါဖြစ်ပါတယ်တစ်ခါလောက်ပြန်ကြည့်ပါဦးဒီအခုဒိုစိတ်12ပါအမေရောင်ကာလာလေးနဲ့ရေးထားတာတွေ့တယ်နော်နီးအဟေစိတ်78ပါဆရာမတို့ဒီအနည်းရင်ထားလဲဆိုလို့ရှိရင်အပြာရောင်ကာလာလေးတွေလည်းပါတယ်အနီရောင်ကာလာလေးတွေလည်းပါတယ်ဟုတ်ပြီနော်နောက်တစ်ခါကြားလို့ရှိရင်နံပါတ်3ကာမတောပနာစိတ်24ပါအဲ့ဒါလေးတွေလည်းပါတယ်တွေ့တယ်နော်ဟုတ်ပြီဒါဖြစ်ရင်အဲ့ဒီစိတ်တွေထဲမှာအဲ့ဒီစိတ်တွေအားလုံးပေါင်းလိုက်ရင်ဒီဘက်ညာဘက်အစုံဆုံးမှာရေးထားတယ်အနီရောင်ကာလာလေးနဲ့တောင်းလိုက်လေကာမဝဆရာစိတ်54ပါဒီထိရပါပြီ
ยาตาวิโซยิเซียมารุเยมัสุสาอุสัมยนาเนสเซชิโกสครีนเชปีโดเลยสัมยนาเนสเซชิจิเมกามวัสระเซยงาเซลีบาดุยเนาะดิอุทุสินติขะปุพพโณนี้อติขะปุพพโณโดดิဖြစ်တော့กริยาเซยဟုတ်ပြီအခုဆ iam မတယောက်တည်းပြောတာတည်းတင်နန်းသားတင်နန်းသူတွေနဲ့ပြောလိုက်မယ်ဒါကြောင့်တင်နန်းသားတင်နန်းသူတွေကဆ iam မတို့ကြည်လိုက်မယ်เนาะဟောအမတ်တော်ဆန်းဆန်းလာเนาะကာမဝဆရာစိတ်54ပါးမှာပါဝင်နေမိကွန်းမိကွန်းပု္ပ္ပစာလေးတွေပေါ့နံပါတ်1ရဲ့2ရဲ့3ရဲ့အဲ့ဒါလေးကိုဖတ်ပေးပါไมค์คลิปไว้อ่ะโอเคสิกามาวาสระ54บาทတွင်ติปุถุชนติขะปกโกเนอติขะปกโกโดดင်းဖြစ်သောกริยาสิทธิตุบัตจิอาหิกริยาสิ2บาทนัมเบอร์1อติขะปกโกโดดင်းဖြစ်သောกริยาสิอาหิกริยาสิ3บาทมหากริยาสิ10บาทบောင်း17บาทနံပါတ်3အတ္တခပုဂ္ဂိုလ်တို့တွင်သာဖြစ်သောကရိယာစိတ်ဟာတိတုပ္ပတ်စိတ်တပါးမဟာကရိယာစိတ်၈ပါးဘောင်း၉ပါးပါရှင်။ Okay အမမိစေတို့အားလုံး highlight လေးတွေတားမယ်နော်။အခုနံပါတ်1နဲ့နံပါတ်3ကိုကြည့်လိုက်ပါ။နံပါတ်1ကကြတော့အတ္တခပုဂ္ဂိုလ်တို့တွင်ဖြစ်သောကရိယာစိတ်အဲ့လိုလေးရေးထားတယ်။နံပါတ်3ကြတော့အတ္တခပုဂ္ဂိုလ်တို့တွင်သာဖြစ်သောกริยาสิทธิ์เนาะดาဆိုတဲ့စကားလုံးนี้ပါတယ်အဲ့တော့ဒါဆိုတာအတ္တခပုဂ္ဂိုလ်တက်တက်မှာပဲဖြစ်တယ်လို့ပြောတာเนาะဉာဏ်နဲ့ဘူးမှမမဖြစ်ဘူးလို့ပြောတာအဲ့ဒါလေးကိုဓမ္မမိတ်ဆွေတို့အဲ့ဒါလေးပွဲပြမှုရှိတယ်เนาะဒါကြောင့်မလို့ဒါဆိုတဲ့စကားလုံးလေးကို highlight တားထား wine ထားပေါ့เนาะအဲ့တော့ပွဲပြမှုရှိတဲ့အလျောက်အဲ့ဒီမှာအရေးအတွက်တည်းလည်းမတူတော့ဘူးအဲ့ဒါလေးတစ်ခုတားမယ်เนาะ now ဓမ္မမိတ်ဆွေတို့တွေမမှတ်မိဘူးဆိုရင်ရေးဖို့လိုတယ်ခဲတံလေးနဲ့ဥထုဇဉ်တိခာဆိုတာကဥထုဇဉ်ဆိုတာကတော့ကျမတို့ဓမ္မမိတ်ဆွေတို့လိုမျက်ခုမရသေးတဲ့သူတွေကိုပြောတာတိခာဆိုတာကတော့သောတပန်တဂရကံအနာကံကိုပြောတာမိနေရင်လည်းရေးထားမှတ်မိရင်လည်းရေးစရာမလိုဘူးနောက်တစ်ခုအတိခာအတိခာဆိုတာကတော့ဖျားယဟန်တာကိုပြောတာရပြီအဲ့ဒါဆိုရင်ဓမ္မမိတ်ဆွေတို့ဒီထိသိသွားပြီဆိုရင်ဆက်စောဆ iam ပြောလိုက်တဲ့ကာမဝေစရာစိတ်54ပါးလုံးမှာပုဂ္ဂိုလ်ဒီအလုံးပေါ့ဥထုဇဉ်ကနေစလို့သောတပန်တဂရကံအနာကံနောက်ပြီးတော့ဖရာယဟန္တာအဲ့ဒီပုဂ္ဂိုလ်ဒီမှာဖြစ်နိုင်တဲ့ကရိယာစိတ်ကိုရွေးပြောပါဆိုရင်ခတိတုပ္ပတ်စိတ်ခဲကနေရွေးရမယ်ဘာလို့လဲဆိုတော့ခတိတုပ္ပတ်ဟောပါလေအာဟိကရိယာစိတ်ထဲကနေရွေးရမယ်ဘာလို့လဲဆိုတော့ခတိတုပ္ပတ်ချင်းအာဟိကရိယာစိတ်နှစ်ပါးဟုတ်ပြီစိတ်ကကလေးနဲ့ပြမယ်စိတ်ကကလေးကြည့်မယ်စိတ်ကကလေးထဲမှာဆ iam တို့ဒီမှာတွေ့လားအာဟိကရိယာစိတ်၃ပါးမှာပင်စဒွါရဝိဇံမနောဒွါရဝိဇံဟတိတုပ္ပတ်အဲ့ဒီတဲကဟတိတုပ္ပတ်ကိုကျင်လိုက်မယ်ပင်စဒွါရဝိဇံနဲ့မနောဒွါရဝိဇံသည်ပုဂ္ဂိုလ်ဒီအားလုံးမှာဖြစ်တယ်လို့ပြောထားတယ်အားလုံးမှာဖြစ်တယ်လို့ပြောထားတယ်ဆိုတော့အဲ့ဒီဖြစ်တာနဲ့ပတ်သက်ပြီးတော့မှဆ iam တို့ဟာလာကြည့်မယ်ပေါ့နော်မတွင်ဝဝဦးဆ iam တို့လေအဲ့ဒီဟိုပင်စဒွါရဝိဇန်နဲ့မနောဒွါရဝိဇန်ကပုံကိုယ်ဒီအားလုံးမှာဖြစ်တယ်ဆိုတော့ဘယ်လိုမျိုးဖြစ်တယ်ဆိုတာလေဆ iam ကိုပြောပြပေးနိုင်မလားမိုက်လေးဖွင့်လိုက်နော်ဟုတ်ကဲ့ပါရှင်ပင်စဒွါရဝိဇန်ကကာမဘုံသာကာမဘုံမှာအများဖြစ်ဖြစ်တဲ့စိတ်ဖြစ်တဲ့အတွက်ကြောင့်မလို့ဥဒုစင်မှာလည်းဖြစ်ပါတယ်အဲ့တပုပ်ကိုတိခပုပ်ကိုတွေမှာလည်းဖြစ်ပါတယ်ရှင်ဟုတ်ကဲ့မနောဒွါရဝိဇန်ကရောမနောဒွါရဝိဇန်စင်တူတူပါပဲရှင်စင်ကျင်တဲ့စိတ်ဖြစ်တဲ့ဆုံးဖြတ်ချက်ချတဲ့စိတ်ဖြစ်တဲ့အတွက်ကြောင့်မလို့တူတူပါပဲရှင်ဟုတ်ကဲ့အဲ့ဆိုရင်ဆ iam ကဟိုအဖြစ်မှန်လေးပြောပြမယ်တိကျတယ်အဖြစ်မှန်လေးဗမီးစီတို့ရဲ့ဒီစာအုပ်ကိုကြည့်မယ်အားလုံးဒီစာအုပ်ဒီစာအုပ်ရဲ့စာမျက်နှာဘလောက်ကိုကြည့်မလဲဆိုရင်14ကိုကြည့်မယ်စာမျက်နှာ14ဒီမှာ screen share ပေးတော့မယ်စာမျက်နှာ14ကို screen share ပေးမယ်နော်
ဟုတ်ပြီစကလေးကြည့်ပြီးတော့ပြမယ်စေတောကာစီကတဏ္ဏစေတောကာစီကတဏ္ဏဟုတ်ပြီနောက်တစ်ခါကြာလို့ရှိရင်ဒီဘက်ကလေးကိုတောင်းမယ်ဆံမျက်နှာ15ကိုတောင်းမယ်ဆံမျက်နှာ15ကဓမ္မမိတ်ဆွေတို့ဆံမျက်နှာ15ကိုကြည့်မယ်အဲ့ဒီမှာရေးထားတာလေးကိုကြည့်မယ်နော် highlight တာပြမယ်ပထမအဦးဆုံးဆရာမတင်လိုက်တာဒီဒီမှာအာဟိတ်ကရိယာစိတ်၃ပါးဆိုပြီးတော့တင်ထားတယ်။အဲ့တင်ထားတဲ့နေရာမှာဒီမှာအောက်မှာကြည့်မယ်။ပင်စဒွါရဝိဇန်းစိတ်၁ပါးမနောဒွါရဝိဇန်းစိတ်၁ပါးဖတ်ကြည့်မယ်ဆိုရင်ပုထုဇဉ်တိခာအတိခပုဂ္ဂိုလ်အားလုံးတွင်ဖြစ်သည်တဲ့။အဲ့ဒီမှာတွေကတစ်ခါတည်းတင်ထားပြီဒါ။နောက်တစ်ခါအောက်မှာကြည့်မယ်ဟတိတုပ္ပတ်စိတ်၁ပါးအတိခပုဂ္ဂိုလ်တွင်သာဖြစ်သည်တဲ့။အဲ့လိုလေးတွေ့ရမယ်။ဒါလေးကိုရသွားပြီเนาะရသွားပြီဆိုရင်ဆရာမတို့ဒီဟလာဘာလို့တင်မလဲဆိုရင်ဓမ္မမိတ်ဆွေများရှင်အဲ့တော့ဘာလို့တင်မလဲဆိုတော့ဆရာမကနေပြီးတော့မှာပေါ့เนาะဓမ္မမိတ်ဆွေတို့ပြောပြပေးခြင်းတာဆရာမတို့မှာရှိတဲ့ဓွာရနဲ့အာယုံနဲ့တိုက်ဆိုင်တိုင်းစိတ်အစဉ်တန်းနေဖြစ်တယ်စိတ်အစဉ်တန်းနေဖြစ်တိုင်းဘယ်ကနေစဖြစ်လဲဆိုရင်ပင်စဓွာရဝိဇန်စက္ခုဝိညာဉ်တံပတိဆိုင်တန်တိရဏမနောဒွာရဝိဇံအဲ့လိုမျိုးစိတ်အစဉ်တန်းကြီးဖြစ်တာဖြစ်သွားပြီဆိုတော့အဲ့ဒီစိတ်အစဉ်တန်းထဲမှာဘာပါသွားပြီလဲဆိုရင်ပင်စဒွာရဝိဇံနဲ့မနောဒွာရဝိဇံပါသွားပြီကဲဘာနဲ့ပြရမလဲဆိုရင်ဒီတိုင်းပြရင်နားလည်မှာမဟုတ်ဘူးပဋ္ဌာန်းနဲ့ပဲပြတော့မယ်ပဋ္ဌာန်းတင်ထောက်ကိုကြည့်မယ်ပဋ္ဌာန်းတင်ထောက်ကိုဟိုတည်းကပဋ္ဌာန်းတင်ထောက်ကိုစောင့်လေးပေးပါဦးစာမျက်နှာသမီးနံနံပါတ်ကလေးဆက်မှပြောမယ်နော်ပဋ္ဌာန်းတင်ထောက်ကိုမှတ်စုပေးမယ်။မမ်းမိစရာရတယ်နော်စာအုပ်ကိုလိုက်ရှာနေစရာမလိုဘူးဆရာမဒီမှာ screen share ပေးမယ်ဆံမျက်နှာ69တွေကပြမယ်ဆံမျက်နှာ68 69ပေါ့เนาะအဲ့ဒါတွေပြမယ်အာရမဏပစ္စည်းတွေကလည်းပြပေးမယ အဲ့ဒီမှာကြည့်မယ်နော်အပေါ်မှာရေးထားတာလေးအာယုံ6ပါးဒွါရ6ပါးဝီထိစိတ်စင်တန်းဆိုတာလေးတွေ့မယ်နော်ဟောကျမတို့ဓမ္မမိတ်ဆွေတို့ခုပဲကြည့်လိုက်ဓမ္မမိတ်ဆွေတို့ဆံမပြတာကိုကြည့်နေတယ်မဟုတ်ဘူးလားအဲ့တော့ကြည့်နေတယ်ဆိုလို့ရှိရင်ဘာနဲ့ကြည့်တာလဲဆိုရင်စက္ခုဒွါရနဲ့ကြည့်တာအခုဆံမပြထားတဲ့အခုဒီဖန်တာပေါ်ကအစင်းလေးပေါ့စာရီပေါ့အဲ့ဒါကိုဘာလို့ခေါ်လဲဆိုရင်ယူပါယူဟုတ်ပြီနော်အဲ့တော့ယူပါယုံနဲ့စက္ခုဒွါရနဲ့တိုက်ဆိုင်တဲ့အခါကျတော့ဒီမှာဖြစ်သွားတဲ့စိတ်ကိုကြည့်မယ်ပင်စဒွါရဝိဇံစက္ခုဝိညာဉ်တံပတိဆိုင်တန်တိရဏမနောဒွါရဝိဇံဇော9ချိန်တဒါယုံ2ချိန်ရပြီနော်အဲ့လိုမျိုးဖြစ်သွားတယ်အဲ့တော့ဖြစ်သွားတဲ့ဒီစိတ်စင်တန်းမျိုးဒီ highlight တွေကိုပြန်ဖြတ်လိုက်မယ်အဲ့တော့အဓိကသိစေချင်တာကဆံမတို့မှာရှိတဲ့ဒီဘက်ကဘဲဘဲအစွန်ဆုံးကအာယုံ6ပါးရယ်ပြီးတော့ဓွာရ6ပါးရယ်တိုက်ဆိုင်တိုင်းတိုက်ဆိုင်တိုင်းမှာဆ iam မတို့ဒီမှာဒီမှာကြည့်ပင်စဓွာရဝိဇန်းကြီးအကုန်လုံး highlight တာပြမယ်ပြီးရင်မနောဓွာရဝိဇန်းကြီးအကုန်လုံး highlight တာပြမယ်အာယုံနဲ့ဓွာရ၌တိုက်ဆိုင်တိုင်းတိုက်ဆိုင်တိုင်းအဲ့ဒီပင်စဓွာရဝိဇန်းစိမ့်နဲ့မနောဓွာရဝိဇန်းစိမ့်ဟာအမြဲတမ်းဖြစ်တယ်အမြဲတမ်းဖြစ်တယ်ဟုတ်ပြီနော်ရပြီเนาะဒါဖြစ်ရင်အဲ့ဒါလေးကိုကြည့်ရင်သိသွားပြီဆိုလို့ရှိရင်ဒီမမိတ်ဆွေတို့ကိုဆံမပြုတ်ပြတော့မယ်ဒီမမိတ်ဆွေများရှင်အခုကျမရောဒီမမိတ်ဆွေတို့ကပုထုဇဉ်ဗ
เออพุทโธเสมาชีเรสักพุทวาระเนสสวะคุกโยมยศิษย์มาตินิเรศยุปายงเนตัสสายันเลยเป็นสาวดาราวิจารณ์เนี่ยมโนดาราวิจารณ์สุราพิจารณ์ไปแต่แกเรื่องจมารุมหอบเนี่ยดีเนียมาต่อต้านบันทึกราคาหน้ากันพิจารณ์ติขับปงกุศลุเชียนเลยเป็นสาวดาราวิจารณ์เนี่ยมโนดาราวิจารณ์พิจารณ์ไปแต่แกเรื่องพยายามหันดาพยายามหันนาพิจารณ์เมสุลุเชียนเลยพยายามหันนาดีมิมิมาพยายามหันนามาชีเรสักพุทวาระเนี่ยยุปายงเนตัสสายเนี่ยขามาเลยเอริเป็นสาวดาวิจันเอริมโนดาวิจันพิมาไปมาพิจารณาปกติบดูมาไม่ชิวนักสงฆ์บางมิสมียาเย่เปรีบงนาดีเลยทีได้ไหมลีเปรีบงนาดีเด็กะฮัลโหลทีคุยลีเด็กเอางาเลยตุ้มยาสิเชมามีนด้วยเลยอายุเนี่ยได้ใส่เนี่ยขาจารุเชงเอริคุยลีมาเลยเป็นสาวดาวิจันมโนดาวิจันพิมาไปถ้าจำไม่ลืมเป็นสาวดาวิจันมโนดาวิจันดีบ่อุทุเสมาเล็บผิดเดติขามาเล็บผิดเดอติขามาเล็บผิดเดยาบีเนาะดาวပြောတာเนาะแกดีๆน้าเลยตาบีน้าเลยตาบีဆိုလို့ရှိရင်ဆော့ဆော့อ่ะစာအုပ်ကိုပြန်ကြည့်မယ်เนาะဆံမလို့ရဲ့စာအုပ်စာမျက်နှာ28ကိုပြီးသွားပြီအဲ့တော့อุทุစင်တိခာအတိခပုံစံဒီမှာဖြစ်တဲ့ကရိယာစိတ်ဒီဟတိတုတ်ပတ်ခြင်းကရိယာစိတ်အဟိကရိယာစိတ်နှစ်ပါးဘယ်သူနဲ့ဘယ်သူလဲဆိုတော့ပင်စဒွါရဝိဇန်နဲ့မနောဒွါရဝိဇန်မမှတ်မိဘူးဆိုရေးထားเนาะဘိနာမရေးထားလိုက်အာဟိကရိယာစိတ်နှစ်ပါးဒီပင်စဒွါရဝိဇန်စိတ်တစ်ပါးနဲ့မနောဒွါရဝိဇန်စိတ်တစ်ပါးလို့ရေးပေးထားပါရသွားပြီကဲရသွားပြီဆိုရင်အဲ့ဒါလေးပြီးသွားပြီနံပါတ်1အတ္တခပုဂ္ဂိုလ်မှာဖြစ်သောကရိယာစိတ်တဲ့အတ္တခပုဂ္ဂိုလ်ဆိုတဲ့ဘုရားယဟန်နာမှာဖြစ်တဲ့ကရိယာစိတ်ကတော့အာဟိကရိယာစိတ်3ပါးမဟာကရိယာစိတ်8ပါးပေါင်း12ပါးရပြီနော်ကဲနောက်တစ်ခုနံပါတ်3အတ္တခပုဂ္ဂိုလ်တို့တင်တာဖြစ်သောကရိယာစိတ်ဆိုတော့ဒါဆိုတဲ့စကားလုံးလေးပါသွားပြီအဲ့ဒါလေးကိုဝိုင်းထားအတ္တခပုဂ္ဂိုလ်တက်တက်မှာပဲဖြစ်တော့ရွေးတော့ဆိုတော့ဆရာမတို့အဟိကရိယာစိတ်3ပါးလေးမှာဆဆောကပြောတယ်ပင်စဒွါရဝိဇ္ဇန်နဲ့မနောဒွါရဝိဇ္ဇန်ဟာကျန်တဲ့ပုဂ္ဂိုလ်တွေမှာလည်းဖြစ်တယ်လीအဲ့တော့ဖျားယဟန္တာမှာလည်းဖြစ်တယ်လीဖြစ်တဲ့အခါကျတော့အခုဖျားယဟန္တာတက်တက်မှာပဲဖြစ်တာရွေးဆိုတော့ကျန်တဲ့ပုဂ္ဂိုလ်တွေမှာဖြစ်တဲ့ဟာကိုဖယ်လိုက်တယ်ဖယ်လိုက်တော့ဘုရားယဟန္တာတက်တက်မှာဖြစ်တဲ့ဟာဒီဆော့ဆော့ကပင်စဒွါရဝိဇ္ဇန်နဲ့မနောဒွါရဝိဇ္ဇန်မပါတော့ဘူးဘသူ့ကိုပဲရွေးလိုက်တယ်ဟတိတုပ္ပတ်စိတ်၁ပါးမဟာကရိယာစိတ်၈ပါးပေါင်း၉ပါးကဲပြီးသွားပြီဆာမျက်နှာ29ကိုတက်မယ်နော်ဟုတ်ပြီကမ္မဝဆရာစိတ်တွင်တံပယုတ်အမျိုးအစား၅မျိုးတဲ့အခုဘာတွေတဲ့လဲဒိဋ္ဌိကတတံပယုတ်ပဋိကတံပယုတ်ဝိသိကိစ္စတံပယုတ်ဥဋ္ဌစ္စတံပယုတ်ညာနာတံပယုတ်ဟုတ်ပြီအဲ့ဒါတွေကိုဆော့ဆော့စိတ်ကတ်ထဲမှာကြည့်မယ်နော်စိတ်ကတ်ကလေးကိုကြည့်မယ်စိတ်အချင်း89ကျန်121ပါးကတ်ကလေးကြည့်မယ်တံပယုတ်စိတ်တွေကိုရွေးခိုင်းတာရွေးခိုင်းတာဆိုတော့ကာမဝဆရာစိတ်54ပါးဆိုတော့အုပ်စုကြီး3စုထဲမှာရှိတယ်တံပယုတ်စိတ်တွေဒီအဆက်ကလေးတွေပါတဲ့စိတ်အစက်ကလေးတွေပါတဲ့စိတ်ဆိုတော့အာကုတ္တစိတ်ထဲမှာဆိုရင်ဒိဋ္ဌိကတသံပယုတ်ပါတယ်နော်နောက်ဒီဘက်မှာကြည့်မယ်ပတိကသံပယုတ်ပြီးလို့ရှိရင်ဝိသိကိစ္စသံပယုတ်ဥဒိစ္စသံပယုတ်ပြီးသွားပြီနောက်တစ်ခါကြာရင်အာဟိစိတ်ထဲမှာတော့သံပယုတ်စိတ်တွေမပါဘူးနောက်ကာမတောပနာစိတ်24ပါးမှာတော့သံပယုတ်တွေပါတယ်ညာနာသံပယုတ်မဟာကုသိုလ်မဟာဝိပယ်မဟာကရိယာမှာလဲတံပယုတ်တွေပါအဲ့တော့ရှိရှိသမျှတံပယုတ်တွေရွေးလိုက်တာအာကုသိုလ်စိတ်ထဲက၄မျိုးရတယ်နောက်ပြီးတော့ကာမတောပနာစိတ်ထဲက၃မျိုးရတယ်အာလုံးပေါင်းတော့၅မျိုးဟုတ်ပြီနော်မဆူနဲ့ရဲ့နောက်တစ်ခါနောက်တစ်ခုသွားမယ်မိခွန်းကိုသွားတော့မယ်ရှင်ဘဲဟိတ်မရှိသောကရိယာစိတ်များကိုတပါးချင်းစီထုတ်ပြရရှင်ဘဲဟိတ်ရှိသောကရိယာစိတ်များကိုဝေဒနာဉာဏ်သင်္ခါရအားဖြင့်လို့တို့ရှင်ဖွဲ့ပြပါအဲ့အဲ့တော့ရှင်ဘဲဟိတ်မရှိသောဆိုတာကဘာကိုပြောတာလဲဆိုလို့ရှိရင်ဟိတ်နဲ့မရှင်တဲ့စိတ်တွေကိုပြောတာဟိတ်နဲ့မရှင်တဲ့စိတ်တွေနော်ဟိတ်နဲ့မရှင်တဲ့ကရိယာစိတ်တွေပြောဆိုတော့
กพัจจิเมอุปิขาตหาโกปินสาดวาราวิสันสีอุปิขาตหาโกมโนดวาราวิสันสีโตมนัตตหาโกคติโตปัสสีเออเช่นเป็นเหตุไม่สิ่งต่อกิริยาสิ่งสุดอาเหตุสิ่งที่อุปยานะอาเหตุสิ่งที่เออาเหตุสิ่งที่กิริยาสิ่งที่ช่วยปีลาดีน่าจะพูดเอามาตามเองเช่นเป็นเหตุสิ่งต่อกิริยาสิ่งนี้อะไรเออเราเรียกว่าเสียมารู้ช่วยทบทวนเองต่อมาหน้าตาวีดนาอุปิขาวีดนาญาณตันบิโยญาณวิบิโยอัตินคาริกาตัตินคาริกาโอเคนะเออเราเสียมาสิกกลิ่นเนปยานีเอาไปเสียมารู้เรื่องจริงจังไหมมีคนอ่ะเช่นเป็นให้ไม่ใช่ดอกกิริยาสิเออเช่นเป็นให้ไม่ใช่วุ้นสุดอ่ะอาให้สิ่งกูเกี่ยวละอาให้สิ่งเดียวแต่บางจริงสิทุกอย่างลูกเกี่ยวเราให้ดีแต่บางอินทราดวาราวิสันสิ่งแต่บางมโนดวาราวิสันสิ่งแต่บางให้ติดตัวเป็นสิ่งแต่บางอะไรอยู่ทุกคู่จริงสิยิบยาไล่ด่าอีตัวไปแล้วทุกคู่มีคนอ่ะรอเช่นเป็นให้ใช่ดอกกิริยาสิเช่นเป็นให้ชีดอกรียาสิสุรหะอากุโตสิเลมหภูทีเดียกะกามาตบนาสิเดียมหากุโตรีมหาวิเวติเลมหภูให้ดิมหากรียาสิกุเกี่ยวละไอ้ดิมหากรียาสิกุเนี่ยเวรนาเยเนียเยติงคาระเยพยพยาสุรเวรนาสุรตบนาตากาลีบาอุปิขากาลีบาเกเวรนาเนี่ยพยพตัวบีน้าตาจารอเนียเนี่ยพยญาณเนี่ยเคยรอญาณตัมปิโยกะ4บาญาณวิปิโยกะ4บาคွယ်ပြီးသွားပြီနောက်တစ်ခုကတော့တင်္ခါရเนี่ยคွယ်တဲ့အာတင်္ခါရိကဆိုအရဲ့နောက်က4บาတတင်္ခါရိကတရဲ့နောက်က4บาရပြီเนาะကဲဒါလေးอ่ะပြီးသွားပြီပြီးသွားပြီဆိုရင်ဆ iam မလို့ရင်ကာမတောပနာစိတ်24บาပြီးသွားပြီပေါ့ပြီးသွားပြီဆိုတော့ဓမ္မမိတ်ဆွေတို့ကိုဆ iam မနေပြီးတော့မှအခုယူပစိတ်နဲ့အယူပစိတ်ကိုမတင်ခင်အခုဇန်ဒီကိုတင်တော့မယ်ဆိုတော့ဇန်နဲ့ပတ်သက်တဲ့အကြောင်းအရာလေးပေါ့ဓမ္မမိတ်ဆွေတို့ရှေ့ပိုင်းမှာလည်းကိုနိုင်ရေးအောင်နဲ့တောက်လျှောက်တင်လာနားထောင်လာတယ်အခုဆ iam မနဲ့လည်းတင်တယ်ပေါ့နော်တင်တဲ့အခါကျတော့အဲ့လိုချင်းနေလို့ရှိမရဘူးနည်းနည်းဝေးထားအဲ့တော့ဝေးမထားနိုင်ဘူးတော်မင်းစီတို့လည်းဒီနေ့စာတင်ရတာအစဉ်ဟိုနည်းနည်းတော့လေဟိုဖြစ်နေမယ်ဆ iam မလဲလေဒီနေ့တနေ့ဟိုသင်တန်းတွေကစက်တိုက်ပဲလေအဲ့ဒါအခုမှဒီဝင်ရောက်လာဆိုတော့လူကအញ្ញအိုက်ဆက်ဆက်ဖြစ်နေတယ်ဆွေးမြုပ်ထားလိုက်လေအခုပေါ့နော်အဲ့ဒီယူပါဝစရာစိတ်15ပါအယူပါဝစရာစိတ်12ပါဆိုရင်မဟဲကုတ်စိတ်ကလေးကိုမတင်ခင်ပေါ့နော်မမီဆွေတို့ကိုဓမ္မပဒလေးတစ်ခုပြပြမယ်ဓမ္မမီဆွေတို့လည်းတစ်ခါတလေအပြောင်းလဲလေးပေါ့အဲ့ဒါလေးနားထောင်ပြီးတော့မှစာအုပ်ဆက်တင်ကြမယ်နော်ဓမ္မပဒလေးကတော့တင်ကြပါအောင်5မိနစ်အလုံးစုံကြာဖွင့်တဲ့မိနစ်ပေါ့မောင်ဆန္ဒဆိုတဲ့မြူသားလေးတယောက်ရှိတယ်သူကဖျားရှင်ထံမှာတရားနာလိုက်တယ်ဟာတရားကြီးကသိကောင်းတာပဲကလောက်ကောင်းတဲ့တရားတွေကိုလူဘဝနဲ့ဖြည့်ကျင့်တာတဲ့ယတိယဟန်ဘဝနဲ့ဖြည့်ကျင့်တာပုံကောင်းနေဆိုပြီးတော့မှသူကယတိဝင်လိုက်တယ်အဲယတိယဟန်ပေါ့နော်အဲ့လိုမျိုးဝင်လိုက်တယ်ဝင်လိုက်ပြီးတော့မှသူကကမ္မထန်နေအားထုတ်မယ်ဆိုရင်လမ်းနှလမ်းရှိတယ်ဓမ္မမိတ်ဆွေတို့ဒီနေ့သင်ရမယ်လမ်းနှလမ်းဒီတစ်ပတ်ထဲမှာတော့ဇန်လမ်းကိုသင်ရမယ်နောက်တစ်ပတ်ထဲမှာတော့ညံလမ်းကိုသင်ရမယ်အဲ့တော့သူကဘေလန်းကိုအားထုတ်လဲဆိုတော့ဇန်လန်းကိုအားတက်ပြီးဇန်လန်းကိုအားထုတ်တယ်။ဇန်လန်းလေးကလည်းဇန်နဲ့ပတ်သက်ပြီးကျင့်လို့ရတဲ့တမထကမ္မထံအမျိုး40တောင်မှရှိတဲ့နေရာမှာမေတ္တာကမ္မထံကိုအားတက်ပြီးတော့မေတ္တာဘာဝနာကိုပွားတဲ့သူဟာမေတ္တာနဲ့အတူဇန်နေရတာသရုတ်ထဇန်တိတောင်ရသွားတယ်။အဲ့တော့သရုတ်ထဇန်တိရပြီးမေတ္တာဇန်နေကိုအချိန်ပြည့်ဝင်စားပြီးသူကြည့်ရင်လည်းအမတန်အေးချမ်းလာတယ်။အချိန်ပြည့်မေတ္တာဇန်နေနဲ့မေတ္တာတွေပွားများပြီးနေတဲ့
อุสานาทังโวโดเรมาชีเดโดยังโดเรสันลีเดียซาลาบิโดอนามาชิชิคิงเคเนนีจารีเดมาปตูรีปาเลเช่นที่ดีติดจารีเลปาเลตมินเดเยยูนีเลปาเลสุโรอากองที่ดีอากองดีดีกูไม่เสด็จเดสตาตเอาแต่เดตัพเชตเดมลาทำไมไม่ตูโรชินชินยินยูนีอุสานาเยมิตาสวาอาจัมโบโดเรมาอาทงนีเดอุสานาเทมาโตกองลีเดียเลยยินยินยูนยูนำไปดอกอุสานากรายเลยมิตาสังกัมมันทันจาอิมาแต่มาจีลีอีเชมีดอกอิมาแต่มาปอเนาะมิตาลีเนี่ยโอ้มีอะไรตัวใหญ่ยินเนี่ยเตเรนกลงเนี่ยมายังโอเวอีเชมบุรีอุสานีรามาขันซายาปจีเซียเตียมิวเรมมาปจีสวยเจนุลับีรามาโคโคดีดีจีดาสิ่งใดจะปจีสวยเจเนตุไม่ด้วยถ้ารู้เลยสุดอตู้ยังคิดว่าจะก้าวมาแต่หนุ่มยังติงมือเด็ดดูสวยเจนี่ดังตัวเรมาตัวเราคังนี่ชีเดียสุดละตัวยังกูตัวบีสวยไหมสบีร้อตัวยังกูตัวบีร้อไปจีสวยละอุสานาวเลยไปอยู่ฮะแต่เราหนุ่มยังติงมือละแต่ตอนนี้เด็กกูจะข้ามมาไม่ดูบุ๋มตัวของลีเดียสามียี่ยุ่นยุ่นเนี่ยตุ้มน้ำมานี่นี่เดียสุดละงาตู้กูไปจีสวยร้อไหมสบีร้อมาสิตั้งใจสวยตัวของลีเดียยี่ยี่ยุ่นยุ่นชิชิคิงคิงชีเดียปงปีรอมาล็อกมาหนุ่มยันเต็มเมืองสูงสุดปีรอกับพี่ทุกปจีก้าจะจีโกเองกูอยู่บ้านมีเองอุกันมาเท่ๆว่าว่าเช็คทางไรแต่ก็นี่ติดรอจาลามีอุสานาเลยตัวเรามาเนี่ยเนี่ยเอริมาบอกเนาะนี่เส้นในใจมูริยาจีมูริยาอยู่ที่นี่ตัวมูติญารอตัวเรามามันนี่รอมิวกะอุลีเอ็มมาขนาดตัวปีรอเต็มคู่ปีรอเป็นนี่รอไม่สุดปีรอมิวกูยาวมีละไอ้ที่มาไม่ได้ล่าเลยมิวต์มีเดียวยี่อายุนี้เนี่ยเลยด้วยอ๋อไอ้ที่มิวต์มีวันนี้แต่แต่ไม่แต่กามิสังการนิวรณารีเวลาบีรอมาสันนิชอไอ้ที่มิวต์มีวันไม่ยามันนี่นั่นคิดน้ำส้มยูไลเดยูไลบีรอเหตุที่ยังว่าในเวสันนิวรณารีลาเคเรตุภาอากูจะเกิดเลดด้วยเองทำคิวบีรอตาจุ่มมือไม่ยาจุ่มมือลงเมลสัวพาลูกลูกพากันยามันตีรอแล้วน้ำส้มเลยจังว่าตัวเส้นซาเลยโดเรมาโรงายติพวานเนี่ยนิเซนตาบังลีเดียงายนามาลาวีโรยินยินยนยุชิชิคิงเกนเนี่ยโรเอริตาบังลีเดียเวลเล็บบีโรคอบีโรตุรุกุพันซีตับพี่บีโรยังชาซาตังเมซุยเอริมวยเนี่ยตาจุ่มมุมยาจุ่มมุลุลุยาเรสุบีซุ่มบายังการเรสิตีเนี่ยดูยติยังสาวมีโดเรมาตัวนี้ละเฮ้โดบังลีเดียเลยงารู้เยเช่นตะเคียนจีเปียลาวีมันด้วยราชาลาบอฟุ่มมาเปียลาเรสุบิดอกตุ่มน้ำมาลาบินีจารีเดเอรีเดียตุ่มพันลุยาลาเดตากรีเดกังกวยยาวยาวีพอตาเกวยยาเลยาวบอข้าจารีมาพอตาเดดาวทบีตากังกุตตามุสูเอสิมมาฮูลุตากังเยเจกังหูมาทูเบเนอาชาดอเนียริโฮทูดีทูโฮลีดีลีโฮคุกดีคุกตากังอะไรมาตีไนสันเดงเงี้ยตัวใหญ่ๆแต่ใหญ่ๆเนี่ยแต่เมื่อแต่ขอวิ่งในเส้นนี้แต่ลุงยุบเช่นนี้ละก็แต่ลุงมาตีไม่เช่นในเบตันนี้วีรมาตีรอมาตีได้คลิปขวบวีรมามิวบุกยันยองชาไอ้ยาแรงเงินเนี่ยตาจุ่มมือไม่ยาจุ่มมือลงนี้ละแต่นี่จะลงไปชี้เสียบ้างเยสเซจันจบส่งลูกสวยจริงเนี่ยสุบีมิวเรามาใส่ตั้งจามันด้วยหรอตอนแรกบุบาร์รออุสานาตาของตันนี้ได้ปมุดด้วยหรอเราไหมอเมริวิธารอยติอุจีเนลุงนี่รอมุสูลุบาละเฮ้แต่เชียร์นะคะได้เจ้ากังหูตะไลเลยอะคู่รอเจ้ากังหูมาทูเวเนี่ยโคโตดีโคดีพี่เนี่ยแต่มีแต่แต่ยังไปในเส้นนี้ละดีลุยดอดอเยสต์ดาเวตู้กูเวจีสวยรอมเนี่ยสูบีรอมาเอริมาตู้โทโคบีคลีนี่ได้ปงพี่นี่ได้ปงตาของงามตีนายเมสันแต่เงี้ยตุยเย่เนี่ยขันซานี่อะไรปงบุปจีสวยบีเลสเวลเลสเวียโลกามาเยสเซจันจงซงดูสบีโรมาเอริบจีกาจีกูยูบีโรมาตัวเอ็นพีเอ็มเลเลโลกอุสานากาเลต้ากังกูลงเงียนเนี่ยยาวนามูลูคาเซบีโรโฮจีดีจีเนี่ยบจีเซียวเลตุยโดเฮลูบาลูขมยาทีปงูสเวดเลยอกูยี่ขมยาตัวเปลี่ยนเยอะแยะละยีโนงะนูเนี่ยเต็มวยซงดูกูดีน้ำมาเวสเวกบูเรเยสเซจันจงซงสุโกสวยเจโนจีดากูยี่กูตากองตันนี่เดปงมูด้วยลูสวยมีดาแต่เมื่อตั้งแต่ขาชาบูเราไม่หอบูเจโนปจีวาธนายาตาสวยดาเจโนกูสวยเพื่อนผิวบาสุโรอุสานาตีตาบีเฮียน้องงานนุ่งยันเต็มวยซงตุยเดปงมูสวยดาเลยตุปง
ยสจังจะส่งจุลาเลตุปอไอรีดอตัวนี้บีรอมาทีมากูลูสวยดาราสวยลุยาเลใช่ตาเลใช่ลุยาเลดาวเลยไม่จบเยอะเลยสักการณ์ท้าวแล้วก็มาพูดถึงลุยาบุตรลูกหนุ่มยันเต็มวัยจงลุยสจังจะส่งลุยปองเดียวลุยามไอรีตัวมามาเก่งเนี่ยโลบาร์ดอตามอหารีฟังวันนี้เนาะตัวหายสจังจะส่งลุยเพียบเดียวมาอาลูกอาดอตาอาโมฮาแต่ตาแต่ดีฮีรีอดาบะก้าวเนี่ยเดียร์รีบร้องหนีเนาะหนุ่ยยันเต็มวัยจงดูพี่นายน่ะเว้ยเออมีมีเจ้าเล่นนายเนี่ยบ้าอุทุเซนลูเดียร์ดีตู้บอลร้องหนีเด็ดเดียร์เนี่ยตาสามีเอรีร้องหนีได้มีมีเจ้าเล่นนายมีลูกจงดูก้าวพี่นายเนี่ยสุดาลบมาทับไปเก้ขมยาลูเซียชิดาลูจงเล่นหุ่นมันตีตีเด็ดตาฟังตัวแต่ละอุ้มเองสุบีตัวแต่นี้เด้อลูกไปจีเซียกาเล่สิ่งใดจะสวยปีเดียวไปจีโวเอ็งมาท่าเอ็งมุกยันตัวหนุ่ยยันเต็มวัยจงดูเย็บหน้ามาเย็บเสร็จจังจงจงดูเย็บไปจีก้ากูเชยปีเชื่อมีท่าไล่บาดอเลยไปจีก้าได้มาบาดีตุบาดอเลยอยากเที่ยวไปมามีสิ่งยาสิ่งจะมาที่นี่ย้อนเจน่าฮะแต่เมื่อท่าแลนแซนแลนวูไล่เดนแซนนี่อาทุกดอกสิ่งเนี่ยสรุปท่าแซนที่เราอยากเป็นเนี่ยแซนสุรามาใครเนี่ยวูชอบแต่เดนสุราวูยอบยาลูจินตเช็ดมิมี่เสกูเทียนนายติงนายจวานิใครเนี่ยเอาจูซ่าเย่เลยเอริซังกูตัวเนตีเย่ซังกูตัวสุราจิมาเรกรูกันจิมาเรกูตัวจิมโฮโลเตซงปีเย่นับจีชาวแท้เส้นเย่เนยามาบงเนเซเรกามิมี่ย่าเรซังอาลิโอซาตัวพี่ปีกับบาบังตาวเนชีบีโดโรลักเอาทาวเนชีบีโดโรลักเอายาเนชีบีโดโรลักเอามีนายเนบงนิจเดเขาปีน้อแซนเชนตารีเนี่ยเอ็งเล่าจากจานีนายเนี่ยบอกนี่คิดเด้แต่ชาวโมโลมามีสิ่งยาชิมทีนี้เต็นเนี่ยแซนนี่เอ๋ยเอล่ะก้าวยิ่งเลยก้าวนี่จูรีฮะเอ็งมาแต่งจีมาเดลูแซนเย่แต่พอแต่บ่าวอย่างมาใครเมียมีโชจ่ายเงี้ยเลยเอาจากเอาจากเซียแต่เดสุเลจังนี่ล่ะมาทำปีทีที่ยาบิส่วนยังเต็งงานซะเสร็จจังมีเก๋แต่สูรุษีจมารุรีอะคูเต็มแม่ก้าวสิ่งเนี่ยเราสามยันนันเนสเซปูมาอยู่ป่าวสระสิสังอาบาพิติเอร่าเนปัตติบีโรสามพันเมสามพันเมสุโรธรรมะไม่สวยรูเรกาสามพันดูเดดูก่อนเนาะฮอบีแม่ซาซาเยเมสามยันนันสังอาเอรีมาป่าวเนสซาวพับบีบาชิไม่คุณมามีอยู่ภาวะสระเสงาบาสานาบีราสิอยู่ภาวะสระเสงาบาสานาบีราสิอยู่ภาวะสระเสอัตติอัตติญัตติจินอยู่ภาสงาบุญนายอเมียอาภิญตะวินยีผิดต่อเสนี่สัญญาอีอสวนอาภิญกวยปยาโซสานาบีราสิบาเสียมาเก็บผ่านยูบาวาสระเสงาบากูต้องอยู่ขวัญชาไหนดีที่ยูบาวาสระกูดูเสงาบานี่ยูบาวาสระวิปัสสิงาบาต้องยูบาวาสระกริยาเสงาบาโอเคยาบาลีมามีสิ่งยาเช่นยูบาวาสระเสลูกพับเนาะยูบาวาสระเสลูกมาพับเนาะยูบาวาสระเสโอเคเออตัวก้าวเส้นมาเช่นนั้นเลยไฮไลท์เลยที่ชอบเลยเนี่ยยูบาวาสระเสียหนึ่งประเดี๋ยวได้ไปกันหรออาทิตย์นี้แต่จริงเนี่ยยูบาสังอาบมาแต่วันนี้ก็ได้นี่การรู้สึกยังไงส่วนอาพิงก็ไปอะไรสานาบีราเสียเด็กเออตัวมามิสิโรที่การตีทายมาดีกูยูบาวาสระเสียก้าวเส้นเนี่ยเอามาสานาบีราเสียดูยี่ทาร์ไฮไลท์ด่าทาร์ว่ากูจมากับจอบีจอสามยันนับเรากูพยายามในส่วนนี้สามยันนาต้องเส้นหนึ่งกูตัวเมย์สามยันนาต้องเส้นหนึ่งกูจีแลนี่สามยันนาต้องเส้นหนึ่งมาอายุบาวสระสิสนาบาวอาลุงตัวไรบ้าอายุบาวสระสิสนาบาวเยอเอามาอัลลัมปนาบีราสิลุยทารีเอร่ากูไฮไลท์ด่าทาร์บ้าเอร่าจมารุนีทีเนตียาเมย์ยูบาวสระสิเนอายุบาวสระสิมาอัลลุลีกวยพยามุชีเอโอปีน้อดับเพียงที่มาปาร์เรสาวพันเมย์มามุ่ยมุ่ยพับบ้าอายุบาวสระเสียได้เป็นพันเมย์เนาะใช่ไหมอายุบาวสระเสียสนับป้าอลาเป็นอลาเป็นนาปีดาเสีย
อายุบาวัตระสิมีอาชีพที่ยุ่งมั่นสิโตอายุบาลีบงใจมีอาชีพแต่วันวิปิโตสินี่อายุอีสันอาชีพเวียดโตอาลาเบนาปีดาสิอายุบาวัตระสิสันบาหูต้องยุ่งเพื่อจานไหนดีที่อายุบาวัตระตุโตสิลีบานี่อายุบาวัตระวิปัสสิลีบาโอ้อารูปาวะเสระกริยาสิทธิ์ดีบาบาชินโอเคยอมบาบีเออเสียมาดีสิ่งนี้คู่ตะคาเนี่ยปองติไล่ตาเนาะปองติไล่ตาสุดแล้วธรรมมิสิญญาหละเสียมาโดสึกกะกลีโหจิมิสึกกะกลีธรรมมิสิญญาก็รอสาอุกูไปพ่นทาบาเสียมาสกรีนแชร์ไปเนสึกกะกลีสิ่งจีน82อเจ120บาหอบีดีนี้ตินเมสิทธิ์ยูปาวาสราสิ่งสังหาบาเนอายูปาวาสราสิ่งสันนบาวุเตมาเอรุติเมสุรอดิมาเยทาริเอล่ายูปาวาสราสิ่งสังหาบายูปาบงไนพิโตสิ่งลุเยทาบีโรดิมาติงกิตาลีริเนปยาทาริเอริเดมาปาวินเนติงกิตาริอาลุสุสุปังสังหาบาชีเดอุปมาปัทเทมิสันเนตเตมาตุงบาเอริฮานิซาบีโรสังหาบาตุงบาตุงบาสีสุรอสุสุปังตุงอาลีสังหาเอราสังหาบาเวนับงาดีอดีมาอายุบาวสระสิสันนบาวจีเมเอริมาเลตุหาสันนบาวเอามาจีไลเมสุรุชิงติงกิตาลีดีเนปยาทาวีโรเอริอาลุเยทาราดีตุงบาเวิงลุเยทาราตุงบาอาเกงลุเยทาราตุงบาเนวาลุเยทาราตุงบาตุงบาตุงบาเนลีเดนชีเดลีตุงลีสันนบาเอราดีโวอคุเตโนเมตีนี้ข้าจะรอดมามิสิรุสาวเทมาปาเรตันที่เบกายูปาวสระสิสังอาบาติสานาบีดาสิตะคาเรกเวบีมัทานะนาวตะคาอายูปาวสระสิสันบารออาลัมบนาบีดาสิตะคาเรกเวบีมัทาบาเออยูปาวสระสิสุราซันอิงกาเยอสวนเนกเวราอูเปียราอาลัมบนาบีดาสิสุราอายงเยอสวนอาเนกเวปยาราอูเปียราซันจินตูเบเมมตูราการอဒီဘက်ကဥစ္စာသည်ဇန်အင်္ဂါရဲ့အစွမ်းနဲ့ကွဲတယ်ဒီဘက်ကဥစ္စာသည်အာယုံရဲ့အစွမ်းနဲ့ကွဲတယ်အဲ့ဒါလေးခွဲပြီးတော့တခါတည်းဓမ္မမိတ်ဆွေတို့သိထားဖို့လိုပါတယ်အထိပ္ပယ်လေးတွေဟုတ်ပြီအခုကြည့်လိုက်ကြည့်လိုက်မယ်အခုကြည့်လိုက်တယ်ဒီစိတ်မှဆိုလို့ရှိရင်အခုကြည့်လိုက်တယ်စိတ်မှဆိုလို့ရှိရင်ဓမ္မမိတ်ဆွေတို့တွေသူကပြောထားတယ်နော်ဒီယူပါဝဆရာစိတ်15ပါဒီအတင်ညတ်တတ်ခြင်းယူပါ15ပုံမှာဖြစ်မယ်လို့ပြောထားတယ်เนาะအဲ့တော့ပြီးလို့ရှိရင်ဆရာမယူပါ15ပုံမှာဘယ်ပုံလဲဆိုတာပုံကတ်နဲ့ပြမယ်အခုလောဆင့်မှတ်ထားနောက်ဒီဘက်ကအာယူပါဝဆရာစိတ်ကိုဖတ်လိုက်တယ်ဓမ္မမိတ်ဆွေကဘာပြောလဲဆိုရင်အာယူပါ4ပုံမှာဖြစ်တဲ့စိတ်လို့ပြောထားတယ်ဒါကြောင့်ဆရာမပြီးရင်အာယူပါ4ပုံကိုလည်းပြပေးမယ်နောက်တစ်ခါအဲ့ဒီယူပါဝဆရာစိတ်ကိုတဲ့သူက3မျိုးခွဲခြားနိုင်တယ်လို့ခွဲလိုက်တယ်ဒီမှာကြီးဘယ်လိုခွဲထားလဲဆိုတော့ကုသိုလ်လို့ရေးထားတာရဲ့အောက်တဲ့တဲ့မှာဘယ်နှပါးရှိလဲ5ပါးဝိဖက်လို့ရေးထားတာရဲ့အောက်တဲ့တဲ့မှာ5ပါးကရိယာလို့ရေးထားတဲ့အရာရဲ့အောက်တဲ့တဲ့မှာ5ပါး5 3 15ဟုတ်ပြီနော်နောက်တစ်ခါအာယူပါဝဆရာစိတ်12ပါးကိုကြည်လိုက်ကြည့်လိုက်လို့ရှိရင်လေသူမှကုသိုလ်လို့ရေးထားတာရဲ့အောက်တက်တက်မှာ၄ပါးအစိမ်းရောင်လေးတွေလေဝိဖက်လို့ရေးထားတာရဲ့အောက်တက်တက်မှာ၄ပါးကရိယာလို့ရေးထားတာရဲ့အောက်တက်တက်မှာ၄ပါးအလုံးပေါင်းတော့၁၂ပါးအဲ့ဒါကသူတို့ခွဲခြားတဲ့၃မျိုး၃မျိုးဆိုတာဘာကိုခွဲတာလဲကုသိုလ်တအုပ်စုဝိဖက်တအုပ်စုကရိယာတအုပ်စုဆိုပြီးတော့ခွဲတာလို့ပြောတာဟုတ်ပြီဒါဖြစ်ရင်ဘုံနဲ့ဖွဲပြတော့မယ်32ဘုံကိုဆင်မပြပြီးမယ်32ဘုံကတ်လို့ကြည့်မယ်နော်အခုယူပ16ဘုံဆိုတာလေးကိုကြည့်ပေးပါယူပ16ဘုံလို့ရေးထားတာလေးညပဲချမ်းမှရေးထားတယ်ပြီးတော့အဲ့ဒီဘုံနေဒီဓမ္မမိတ်ဆွေများဘယ်ဟာတွေနဲ့လဲဆိုရင်ဒီမှာကြည့်မယ်အောက်ဆုံးကစကြည့်မယ်ပထမဇန်3ဘုံဆိုဘဲဘဲအချမ်းမှကြည်လိုက်စုစုပေါင်း3ခုရှိတယ်ဒုတိယဇန်3ဘုံတတိယဇန်3ဘုံအဲ့ဒီမှာစုစုပေါင်း6ဘုံရှိသွားပြီเนาะနောက်ဆရာမတို့အပုံကိုတက်မယ်ဒီဘက်နားလေးမှာဝေဟဘုဘုံဒီဘက်နားလေးမှာအတိညာတ်ဘုံ2ဘုံเนาะပြီးတော့မှသူ့ရဲ့အပုံမှာ
อันนี้มาเส้นลายงาบงสีเลยด้วยล่ะงาบงอ่ะบางส่วนบางอารมณ์ทุจริตชงลิ้นเนี่ยเปียถ้าเราเพราะว่าสุริยถ้าเราอะไรจะบงเนี่ยไปเอออารมณ์เบาเนาะอะไรที่ยังงาบงเยอเอาการหนับบงเยคนหนับบงสีเลยเออเราที่ไปเบี้ยเช่นมาเยี่ยถ้าเราสะดุดท่าเส้นคนหนับบงเออที่สะดุดท่าเส้นคนหนับบงเนี่ยมาทุจริตตะกุดีอัดเนี่ยแต่ขยันอย่างลิ้นเนี่ยเยี่ยถ้าเราด้วยเนาะอาทุจริตอะไรสุดอ่ะเออที่มาเนี่ยเป็นมาจีดีโยกแต่เป็นสิบีนั่นไม่ใช่อคุสยามารุตินีรากันนันนี่อาจารย์ตินีราสิทธิ์ที่อาจารย์ตินีราเออสิ่งไม่ใช่เลยไอ้ดิบบงมุเพลไลน์เพลไลน์ดอไอ้ดิบาเสฉาบงใช่เลยก็ไอ้ดิบบงมุนู่นไลน์ดอสังอาบงไอ้ดิสังอาบงเนี่ยมาตั้งเวมีพิเตสิ่งกูยูปาวสราสิ่งลูกคอยยาบีเนาะแกน่าจะคุปปอมาจิเมอารูปาลีบงไอ้ดิมาสยามกุยเนี่ยพิจารณาอารูปาลีบงอารูปาลีบงารอดีมาวาอากาตานินสายรณาวิญญาณินสายรณาอากินสิญญายรณาเนวะติญญานาติญญายรณาด้วยเลยเนาะเอราสุสุปองลีบงอภอสงฆ์บงหาไอ้นี่ลีบงเนี่ยก็ไถ่สงบงถ้าจำไม่รู้ตู้ก็บ่วัดลุยทาเลยอ๋อพี่เออไอ้นี่ลีบงมาตะဝင်มีดอกผิดแต่สิกโกอายุปาวสระสิกอยู่ขอเลยအမှန်ကတော့ဒီအယူပလေးပုံမှာနေတဲ့မြမကြီးတွေဟာရုပ်မရှိဘူးနံတက်တက်ပဲရှိတယ်။ဆရာမတို့တင်နေတာလဲနံနေအကြောင်းမင်းလေဒါကြောင့်မဟုတ်လို့ရုပ်မရှိလဲကိစ္စမရှိဘူးနံနေရှိတာမဟုတ်လို့အဲ့ဒီနံနေရှိတဲ့ပုံမှာတက်ဝင်ပြီးတော့ဖြစ်တဲ့စိတ်ကိုအယူပဝစရာစိတ်လို့ခေါ်တယ်။အခုဆောဆောကပြောတဲ့ယူပ16ပုံတွေကအတိညာတက်ကိုကျင်လိုက်เจเนี่ยอยู่ปะบုံเนี่ยจ้ะတော့ยกเล่ရှိတယ်นั่นเล่ရှိတယ်ဟုတ်ပြီเนาะအဲ့ဒါလေးမှတ်ထားပြီအติญญัตတ်ဘုံကတော့ยกတက်တက်ပဲရှိတယ်นั่นမရှိဘူးအဲ့တော့ तू ကလွဲလို့เจเนี่ยอยู่ปะ15ဘုံလုံးยกก็นั่นก็ရှိတယ်အပေါ်ကอยู่ปะ4ဘုံကတော့นั่นတက်တက်ပဲရှိတယ်ဟုတ်ပြီအဲ့ဒီဘုံนี่มาตัดဝင်มีဖြစ်တဲ့စိတ်တွေကိုတင်มาဖြစ်တယ်လို့ဆရာမကပြောပြတာဒီထိရသွားပြီရတော့ပြီဆိုရင်ဓမ္မမိတ်ဆွေများဆရာမတို့ရဲ့မဆုစာအုပ်ကလေးကိုမကြည့်ခင်ဓမ္မမိတ်ဆွေတို့နဲ့အမေးဖြေလေးလုပ်ကြည့်မယ်နော်အခုဒါလေးကိုပဲဆရာမကအရင်ရစေချင်တာဖြစ်တယ်အရင်ရစေချင်တာဖြစ်တယ်ဆိုတော့မခင်ဆွေလိုက်ရင်မိုက်လေးဖွင့်လိုက်နော်အဲ့တော့မခင်ဆွေလိုက်လို့ဆီမှာဆက်ဆောင်ဆရာမပြောတဲ့ရံစုံကတ်မရှိပြီမဲ့လေဒီစာအုပ်ရှိတယ်ဆိုရင်ဒီစာအုပ်ထဲမှာလည်း32ပုံပုံပါပဲ။ဘယ်နာကိုကြည့်ရမလဲဆိုရင်ဆရာမပြပေးဆရာမပြောပေးမယ်။မမေးစီတို့ရဲ့ဟဲ့ဒီမဆုစာအုပ်ရဲ့စာမျက်နှာ3စာမျက်နှာ3ကိုအားလုံးကြည့်လို့ရတယ်စာမျက်နှာ3စာမျက်နှာ3နဲ့လေးနဲ့ပေါ့နော်။အော်မဟုတ်ဘူးစာမျက်နှာ2နဲ့3နဲ့။အဲ့ဒီမှာစိတ်နဲ့ပုံနဲ့ကိုတွဲပြထားတယ်။အဲ့ဒီမှာကြည့်ပြီးဖြေလဲရတယ်နော်ဒါမှမဟုတ်ရင်ကိုယ့်အကူမှတ်မိတယ်ဆိုရင်လည်းရိုးရိုးတနန်းစာအုပ်ကိုကြည့်ပြီးတော့ဖြေလေးရပါမယ်။ဗမီးစင်များဆရာမမေးတဲ့အတွဲစိတ်မညစ်ပါနဲ့။အဲ့လားအဲ့လိုမျိုးဘေးကနားထောင်ပြရတဲ့သူတွေကစာရီပုံရပြီးတော့ပုတ်ပြီးတော့မှမှတ်မိသွားစီတာပေါ့နော်။ဒါကြောင့်မို့လို့ဆရာမနဲ့တူတူဆွေးနွေးမှဖြစ်ပါတယ်။ကဲဒါဆိုရင်ဆရာမပြောတော့မယ်အခုစာမျက်နှာ29မှာပါတဲ့အကြောင်းအရာလေးပေါ့နော်။ယူပါဝစရာစိ15ပါဟုတ်ပြီနော်အဲ့ဒီ15ပါနဲ့ပတ်သက်ပြီးတော့ခုဆရာမကဘာစိတ်လို့ပြောထားလဲယူပါဝစရာစိတ်ကိုစံဒီတာစိတ်လို့ပြောထားပြီနောက်တစ်ခါစံမျက်နှာ32အယူပါဝစရာစိတ်12ပါကိုဘာစိတ်လို့ပြောထားလဲအလဘနာပေတာစိတ်ဟုတ်ပြီအဲ့ဒါအဲ့ဒီနှစ်ခုကိုဓမ္မမိတ်ဆွေတို့အခုနားထောင်နေတဲ့ဓမ္မမိတ်ဆွေတို့အားလုံး꿰ပြဖို့လိုပါတယ်ယူပါဝစရစိတ်15ပါးဒီဇာနာပေတာစိတ်အာယူပါဝစရစိတ်12ပါးဒီအာလံပနာပေတာစိတ်ဟုတ်ပြီနော်ဆရာမခက်မိပါမယ်ရှင်အာလံပနာပေတာစိတ်ဆိုတာကဘာကိုပြောတာလဲအာယူပါဝစရစိတ်ဆန္ဒအာယူပါဝစရစိတ်ကိုပြောတယ်လို့သူကိုဘာကြောင့်အာလံပနာပေတာစိတ်လို့ခေါ်တာလဲနံပါတ်1ဒီမှာဖြည့်ထားပါတယ်နံပါတ်1ကလေးကြည့်ခေပါအာယုံရဲ့အစွမ်းနဲ့တွဲ
อาสวาอุกเวปยาตุสิโอเคตูเอรีอายุปาวสระสิกลีดีอาเดอายุเยสวาอาเนบาพิเลเวปยาบีรอพิลาเรสิกดีเดดาพิยินดีเบมาสามเนนันเนสกูจีไลบาอยู่ปาวสระสิกสังอาบาวสานาบีราสิกลูกโยธาโรสานาบีราสิกลูกบาจังโยราเลนั่นเองกายสวาอาพิงเวปยาตุสิเข้าไปเลยฉันเองก็เยี่ยมส่วนอาพี่กวยพี่ลูกเข้าไปเนาะทางจังสานาบีราศิอาลัมบนาบีราศิก็รออายุเยี่ยมส่วนอาพี่กวยพี่ลูกอาลัมบนาบีราศิอาลัมบนาบีราศิท่านี้เดี๋ยวอาลุงติดทายาไหมเนาะเข้าไปอะไรนี่ยี่จีเลยสามีเว้ยมาแต่ข้าเดี๋ยวอยู่ป่าวสระศิลูกไม่มีบุสานาบีราศิเท่ากันลูกไม่ยังอามารู้อยู่ป่าเลยอาพี่ยังไม่สุรามาท้าบีสามีเว้ยมาแต่ข้าเดี๋ยวจะยังอาลัมบนาบีราศิเท่ามาลูกไม่ยังอายุปาวสระสิทธิ์ที่อภิยามิสุราอุมาตาปีโอปีเนาะอนุมิวเลี้ยงมีในนามลุเซียมาดาลิอุตติปิบเวกโยปีรักเชติเยโฮปาวีนับที่เอาเซียมาเนสุนุจิเมเนาะมาตัวชุชุมาสุนิมลาเชนนาทอมลาสุนิมลาไม่รีบคุยเมเนาะนาทอมเลยโอเคยาปาเรเชนนาทอมลุยาเรมาตัวติปีสุนิมลาเชนมาดอติปีมาเยสุนิมลานาทองลาชิเอาปีสุนิมเอาปีสุนิมเมสุเยสยามาสามยานันเนสโกวูจิเมยูปาวสราเซยันนับติกุปยันพะบาอาเตญญาตาจินยูปาสังอาวูนันอะมยาอะเพียงเตวนยีผิดโตไสบาชิเอาปีအဲ့ဆိုအဆက်မမေးကြည့်မယ်เนาะတကယ်တမ်းကျတော့ယူပဘုံကဘယ်နှပုံရှိတာလဲယူပဘုံက16ပုံရှိတာပါရှင်အဲ့ဒီ16ပုံနဲ့က16ပုံပါရှင်16ပုံကဘာလို့ကျင်တာလဲမကြီးသူကသူကယုတ်ကြည့်ပဲရှိရရှင်နာမရှိဘူးရှင်မှန်ပါတယ်အခုတင်နေတာဘသူအကြောင်းကြီးတင်နေရလဲအခုကနန်းကြီးအကြောင်းတင်နေတယ်哦นานีสิทธิ์จองตินน่ะมะล่ะเซมารุขึ้นตินนี่ล่ะสิทธิ์ปายนี่สิทธิ์ปายสรแล้วนานีจองสิทธิ์จองตินนี่ล่ะสรแล้วนานมีชีสิทธิ์มีชีเดเบปုံโมจินไล่ตาเลยสิทธิ์ตะกูจินไล่ตามาရှင်อะติญะตะปုံโมจินไล่ตาจินไล่เดสรยูปะสิทธิ์ปုံเนี่ยตะปုံหลุดတော့เป็นปုံจันเลย5ปုံจันมาเลยရှင်15ปုံจันนี่ไอ้ที่15ปုံลงมาตะဝင်มีผิดเดสิทธิ์กูบาสิทธิ์หลุดขอบาเลยရှင်อาวสระสิทธิ์ပါရှင်ရသွားပြီเนาะအဲနောက်တစ်ခုပြောမယ်ဆရာမထပ်မေးမယ်အဲ့ဒီယူပ15ပုံအတိညတ်တက်ကျင်ထားတဲ့ယူပ15ပုံမှာရှိတဲ့ပြမကြီးတွေဟာနံတက်တက်ပဲရှိတာလားယုတ်တက်တက်ပဲရှိတာလားယုတ်နံနှစ်မျိုးလုံးရှိတာလားရှိတော့နံနှစ်မျိုးလုံးရှိပါလေရှင်โอเคမှန်ပါတယ်ကျေးဇူးပါเนาะခုဖြည့်ပေးတဲ့ဓမ္မမိတ်ဆွေတွေအားလုံးကျေးဇူးတင်ပါတယ်နောက်တစ်ယောက်သွားမယ်အမတော်လက်လက်ဝင်อายุปาวสระสิทธิ์12ปาวุตรนี้สัมญนา32นัมเบอร์1ကိုဖတ်ပြီးပါอายุปาวสระสิทธิ์12ပါရဲ့နံပါတ်1ကိုဖတ်ပြီးပါอายุปาวสระสิမတော်လည်းလည်းဝင်ဘက်ကလိုင်းမကောင်းလို့ဘာတမ်းမှမကြားရဘူးအဲ့တော့နောက်တစ်ယောက်လေးပြောင်းနေလိုင်းကောင်းမှဖြစ်နေမောင်ကောင်းစော်တဲ့မောင်ကောင်းစော်တဲ့မိုက်လေးဖွင့်လိုက်နေနော်မတော်လည်းလည်းဝင်ခဏလေးနော်အမဘက်ကလိုင်းမကောင်းလို့ခဏလေးစားစာမျက်နှာ32ကအာယူပါဝဲစရာစိတ်နံပါတ်1ကိုဖတ်ပြီးနော်သောမရှိသောအာယုပါလေးပုံ၌အများအားရင်းသက်ဝင်၍ဖြစ်သည်စေ။ဟုတ်ပြီ။ဒါဆိုရင်ဘုံနဲ့ကြည့်မယ်ဆိုရင်ဘုံကတ်ထဲမှာကြည့်မယ်ဆိုရင်ရုပ်မရှိတဲ့အာယုပါလေးပုံဆိုတာတွေ့လား။ဆံမျက်နှာ3မှာတွေ့တယ်နော်။အာယုပါပြမလေးပုံလို့ရေးထားတာတွေ့လား။တွေ့တယ်နော်။တွေ့တယ်ဆိုရင်ဆံမမင်းမင်းအဲ့ဒီအာယုပါလေးပုံမှာရှိတဲ့ပြမကြီးတွေကဘာရှိပြီးပါမရှိဘူးလေ။แล้วชีวิตยังไม่ใช่หรอเปียมาโอเคเซมมาก็คือตีนี่ดาเลยนันนี่จองล่ะยุคดีจองล่ะ
โอเคใส่สู่แล้วแน่นี่เจ้าหมดเต็มเลยนะแล้วตอนตัวตัวยังไม่ใช่เลยเกษมชีวูแล้วนั่นใช่เลยส่วนนี้เออล่ะเอริตูรู้เลยแต่สายน้ำพิเศษเออด้วยเอริบอมมาแต่วิมีพิเศษใส่ดีกว่าใส่ลูกพอเลยอาลูกบ้าวเสียเสียเสนาบ้าลูกเลยโอเคเนาะแต่ส่วนนี้เราไม่ใช่เราอาลูกแต่เราเปล่าตาบอกคุณตาลีนะคุณเสียมาเชื่อมีเรามาเดี๋ยวไล่กับพี่ป่าเลยโอเคเออเออเวลาอามาบ้าบ่เนาะ T E C N O เนี่ยโนลาไม่ติดโอเคเนาะนั่นไม่รู้มาเปล่าเอ็งยี่เป็นอย่างหุ่นลีเอสปิงก้าคลีเออมาเองนั่นไม่รู้มาเปล่าใช่สาสุนีมาใช่โอเคเสียมันในสาสุนีมาละเออไม่คนไรเนาะโอเคป่ะแล้วส่วนยี่เสียมารู้ดีผู้สามยี่หนังว่าเปลี่ยนจีดิเวชิวเปลี่ยนจีละสามยี่หนังเนี่ยเสกูมาอยู่บ้านวสระใส่สังอาบ้าโกต้องอยู่คุยชาไหนดีโซราลีอะไรเพิ่มไหมโอเคอยู่บ้านวสระใส่สังอาบ้าโกต้องอยู่คุยชาไหนดีจีอยู่บ้านวสระกูดูใส่งาบ้าเนี่ยอยู่บ้านวสระวิบัติใส่งาบ้าต้องอยู่บ้านวสระกริยาใส่งาบ้าที่บ้านเช่นโอเคงั้นส่วนยี่สิกาคลีโอจีทาไลเนาะสามยนาเนี่ยโกจีทาไลบ้าสามยนาเนี่ยมาโอเคนี่มาสุสาวเย่สามยนาเนี่ยมาเอริยูบาวสราสิสังอาบาลีอาคุโตสิติด้วยบาล่ะด้วยบาลีเสียมาโอเคเสียมาโอเอริคุโตสิติเป็นบาลีสุราจีด้วยบาคุโตสิติงาบาชีบาลีเสียมาโอเคดาวไลด้วยดาล่ะดาวเดี๋ยวดาวไลด้วยดาล่ะดีโลกันหลันด้วยดาล่ะดีโลดาวไลด้วยดาบาเสียมาแม่นี่แม่นี่ถ้าส่วนยี่ไอ้ที่พุทโธสิทธิ์มาประตูเรบาเลยปฐมสังกุโดสุจิราดุติยาสังกุโดตติยาสังกุโดสิโตตาสังกุโดสิปิสมสังกุโดสิบาเสียมาอารมณ์ป้าหนูเป็นยังป้าเลยมาบ้างานโอเคน้ำตาข้าวิปัสสิกก็เป็นยังป้าเลยวิปัสสิกเลยงาบาชีบาเลยเสียมาโอเคกริยาสิกก็กริยาสิกเลยงาบาชีบาเลยดาวไลเป็นตัวดาล่ะดาวไลเป็นตัวบาเลยเสียมาโอเคไอ้ดาลีนี่มามาบุลูเลยเนาะติดผิวอ่ะมีไอ้เราตู้เย่เอาเตะเตะขี้อ่ะมีเนาะวิเปกริยาโอเคงั้นส่วนยี่ที่เอาเวทันจีไลต์อ่ะคุณสิกัดเทวเวทันจีไลสามยันนันเนี่ยมาอายุบาวสระสิมาจีไลปะกุฎโศกสุสุปังเป็นบาชีเลยลีบาชีบาเลยเสียมาโอเควิเป็นกริยาว่าใช่ลีบาชีบาชีบาเลยเสียมาชีบาเลยดาวไลตัวดาราแอนแลมเทียตัวดาราดีโลตัวบาดีโลดาวไลตัวบาเลยเสียมาดาวไลจียามีเนาะดาวไลจียามีเนาะเออฮอบบี้ถ้าส่วนยี่อะไรส่วนยี่ทำไมสุดดาลีเดียวขวัญตัดตัวบีบอทีนี้เดินไล่เดียวสามีอยู่เนาะขวัญตัดตัวบีส่วนยี่ทำไมสุดเสียมาเอ็งสามีเราไม่พาเลยส่วนยี่ผู้เสียมาเลี้ยบยามีเนาะท่านเสียมาเลี้ยบยามีพาลูกอเมริกาลูกชิ้นยี่ติงกีตาเนี่ยยี่ยามีหาดีติงกีตาเนี่ยยี่ยามีหาดีลูกยี่แต่เอายี่ยามีไอ้รอแล้วเราเสียมาเนี่ยจู่ๆจะพาได้ยี่ไล่จามีจ้าบาร์เลยโอปีอารมณ์ไม่พอบินลีเลยเวลาสาวคลีดินโทมีเอาเส้นแต่เมย์ปัทมาอุซงสาวจีเดลีจิมชิตองตะคารีลมีปัทมาอุซงมะแห่งกงสิงห์เนสักพนับบาลูกเอาเส้นแต่ป่าชิสาวยาลงว่าอัลลุมาเวตองเนาะอัลลุสุราตชายีทาราดีมิชีเดฮานิลมามิชีเดลงว่าอัลลุมาลมีมะแห่งกงสิงห์เนสักพนับบาปีเสียมาลูเยปีตัววิสุลุชิปัทมาอุซงเสียมาเราอะไรมาบอกแต่ว่าไม่ใช่เราสามยันนาหัวมาปาเลยแต่ยิ้มเลยเนาะสามยันนาเนี่ยมาด้วยเด็ดแต่ยิ้มเลยเนาะสามยันนาเนี่ยกบขึ้นท่าอะไรเนี่ยพูดดีเสียมาเราเย่มาสุสาวสามยันนาเนี่ยกบขึ้นท่าอะไรดีหรอมาตู้มาเย่เด็ดปงแสงแต่ยิ้มยามีแต่จำโมลูปธรรมอุจงพายิ้มเลยส่วนยิ้มชิวปาวสระสิสังอาบาสุบีหรอมาที่เวชันนี่มากยิ้มเลยอารมณ์ยิ้มเลยชิวปาวสระสิสังอาบาเจ็บปีตัวบีเนาะเจ็บปีตัวยินเถียงจอมเองเถียงจอมีตุยเอามาเสียมารุรียิ้มเองแซนลุยิ้มเองที่เป็นนาฬิกาบีแซนปีเย
ุดโตกุโตกาเปยเมปีเยวิโตกาเยเมปีเยกริโตกาเยเมเอาปีเนาะตุอตายเปยเมปีตวายเสยมารุดิเอริซันเยออเตเตมาปะลุเยเมปีเยนาวตะจาวมาดุออเตเตดิมาเสยเยตวามเนาะซันเยออเตเตดิมาตะจาวจินสิเยตวาบาปะดุตะสะปินสะเยปีตวาบีเสยมารุปีเยเสยมาดิกุตุเยออเตเตมาอปองลักขณะลีดิชีเมอปองลักขณะลีดิปินสมะสัมมาจ้ะတော့အနှုတ်လက္ခဏာပဲရေးလိုက်ပါအနှုတ်လက္ခဏာလေးပဲရေးလိုက်ပါဟုတ်ပြီနောက်တစ်ခါဆရာမတို့လေဝိဘက်ရဲ့အောက်တဲ့တဲ့မှာအပေါင်းလေးခုရေးမယ်ပြီးရင်အနှုတ်တစ်ခုရေးမယ်စက်တရေးသွားမယ်အပေါင်းလေးခုအနှုတ်တစ်ခုပြီးရင်ဂရိဂရိရဲ့အောက်တဲ့တဲ့မှာဆရာမတို့ရေးမယ်အပေါင်းလေးခုအနှုတ်တစ်ခုဟုတ်ပြီနော်ရေးပြီးသားပြီရေးပြီးသားပြီဆိုရင်ဆရာမတို့အခုသူ့ရဲ့ဘေးနားမှာအရူပဝဆရာစိတ်ကိုရေးတာသင်္ကေတလက္ခဏာကနေရာမှန်မှုလို့တယ်အဲ့တော့နေရာမှန်မှုလို့တယ်ဆိုတော့မမစ်စီတို့အခုရေးထားတဲ့နေရာပင်စမဇန်ရှိတယ်မလားပင်စမဇန်ရူပဝဆရာစိတ်တွေကပင်စမဇန်နဲ့တက်တက်မှာအရင်ဦးဆုံးအာလို့ရေးလိုက်နော်ဆရာမပြောတဲ့အတိုင်းပဲလုပ်ပါပင်စမဇန်နဲ့တက်တက်မှာအာလို့ရေးပြီးရင်အဲ့ဒီအာရဲ့အနောက်ဖက်မှာအနှုတ်လက္ခဏာ၄သုံးခုရေးအနှုတ်လက္ခဏာ၄သုံးခုရေးပြီးရင်အာရဲ့အောက်တက်တက်မှာဝိလို့ရေးပြီးရင်ဝိနဲ့တက်တက်မှာအနှုတ်လက္ခဏာ၄သုံးခုရေးပြီးရင်ဝိရဲ့အောက်တက်တက်မှာအာကိန်လို့ရေးအာကိန်လို့ရေးตูเนี่ยตัดเต็มมาอนุลักษณะ4ตรงนี้พี่เยณีลูกเยอาเกยเยเอามาณีลูกเยณีเนี่ยตัดเต็มมาอนุลักษณะ4ตรงนี้เยปี้ตาบีเยปี้ตาบีဆိုရင်ဆ iamma တို့ဟာသူတို့ကိုကုသိုလ်ဝိဘက်ကရိယာကိုထဲ့တော့မယ်အဲ့ဒီကုရေဝိရေကရိယေကိုအပေါ်မှာအခုစောက်ထဲမှာမြင်တဲ့အတိုင်းပဲထည့်လိုက်တော့မယ်နော်အပေါ်မှာသွားထည့်လိုက်တော့သူ့နေရာနဲ့သူထည့်လိုက်ထည့်ပြီးသွားပြီထည့်ပြီးသွားပြီဆိုရင်သူ့ရဲ့အပေါ်မှာခေါင်းစဉ်တက်ပေးပါအာယူပါဝဆရာစိတ်12ပါအာယူပါဝဆရာစိတ်12ပါအဲ့တော့အခုရေးခိုင်းတာရဲ့အဓိကယူရချက်ကဘာလဲဆိုရင်သင်္ကေတလက္ခဏာလေးဒီနေရာမှန်ဖို့အရေးကြီးတယ်နေရာမှန်မှုအတွက်ဆရာမတို့အရေးလေးကျင်တာဖြစ်တယ်။အဲ့တော့နေရာမှန်မှန်ရင်နောက်ပိုင်းကျလို့ရှိရင်ဆရာမတို့တွေတွက်တာချက်တာမှာမှားတတ်တယ်။ဒါဆိုရင်အားလုံးအခုသိသွားပြီနော်။ပင်စမဇန်နဲ့တက်တဲ့ယူပါဝဆရာစိတ်တွေကပင်စမဇန်နဲ့တက်တဲ့မှာအာရေးမယ်။ပြီးတော့မှအဲ့ဒီမှာဆော့ဆော့ကအနှုတ်လက္ခဏာလေးသုံးခုပြီးတော့မှအနှုတ်လက္ခဏာလေးတွေအောက်ကိုဆင်းသွားတယ်ဆိုတာအားလုံးသိသွားပြီနော်။ဒီရေးပြီးသွားပြီ။ဒါဆိုရင်ဆရာမနဲ့တမမိတ်ဆွေတို့အတူတူဒီနေ့မဟာကုသိုလ်28ပါးတနည်းအားဖြင့်လောကီဆန်စိတ်28ပါးကိုရေးလုပ်ပြီးသွားပါပြီ။အဲ့ဒါလေးကိုရေးတဲ့အလေးအကျင့်ရအောင်လုပ်သွားပါ။ပြီးတော့အဲ့ဒီရဲ့အောက်မှာလေးကြည့်လိုက်ပါ။ယူပါဝဆရာစိတ်15ပါးအာယူပါဝဆရာစိတ်12ပါးပေါင်းပြီးတော့ဘယ်လိုရေးထားလဲ။မဟာကုသိုလ်28ပါး။အဲ့ဒါလေးနဲ့ထပ်ဖြည့်ပြီးရေးထားနော်။အခုဒီစာရဲ့အားပဲထပ်ဖြည့်ပြီးတော့ရေးထား။မဟာကုသိုလ်လို့ပြောတဲ့စကားဒီဘာကိုဆိုလိုတာလဲ။မြင့်မြတ်သောစိတ်ကိုပြောတာ။အဲ့တော့မြင့်မြတ်သောစိတ်ကိုမဟာကုသိုလ်။အဲ့ဒီစိတ်တွေကိုတနည်းအားဖြင့်ယူပါဝဆရာစိတ်15ပါးရဲ့အပေါ်မှာကြည့်လိုက်ပါဦး။ဘာလို့ရေးထားသေးလဲ။လောကီစံစိတ်28ပါးကိုလေ့ကျင့်ထားသည်ဟုတ်ပြီနော်ကဲဒီနေ့ဟဲ့လားဆရာမနဲ့အတူတူဆွေးနွေးဖို့ပေါ့နော်ဟောဒီမှာဗီဒီယိုဖွင့်ထားတဲ့ကြံနေသူလေးတွေရှိသေးတယ်ဘယ်သူလဲဆိုတော့မတန်တန်နိုင်မတန်တန်နိုင်မိုက်ကလေးခဏဖွင့်မယ်နော်မိုက်ကြီးဖွင့်လိုက်ပြီးတော့အခုဆမျက်နှာနှစ်မှာရှိတယ်ယူပါဝဆရာစိတ်15ပါးအာယူပါဝဆရာစိတ်12ပါးကိုကြည့်လိုက်ပါကျမမင်းနဲ့နော်ယူပါဝဆရာစိတ်15ပါးထဲမှာသောမနတ္တဝေဒနာဘယ်နှပါးလဲ15ပါးပါဆရာမဟုတ်ပြီဥပိ္ပခဝေဒနာ3ပါးပါဆရာမ
ဟုတ်ပြီအာယုပါဝစရာစိတ်12ပါးထဲမှာသောမနတဝေဒနာဘယ်နှပါးလဲတပါးမှမရှိပါဘူးဆရာမဥပိ္ပခဝေဒနာဘယ်နှပါးလဲ12ပါးပါဆရာမဟုတ်ပြီပြန်နောက်တစ်ခါမြည်တော့မယ်ယုပါဝစရာစိတ်15ပါးထဲမှာကုတုစိတ်စုစုပေါင်းဘယ်နှပါးလဲကုတုစိတ်စုစုပေါင်း5ပါးပါဆရာမဟုတ်ပြီအာယုပါဝစရာစိတ်ထဲမှာကုတုစိတ်စုစုပေါင်းဘယ်နှပါးလဲလေးပါပါဆရာမဟုတ်ပြီဒါဖြစ်ရင်ဆရာမထပ်မြည်မယ်လောကီဇန်စိတ်28ပါးထဲမှာကုတုစိတ်စုစုပေါင်းဘယ်နှပါးလဲ6ပါးပါဆရာမဘလူလူ5ပါးဖြစ်သွားတာလေရူပါဝါစရကုတုဇန်စိတ်က5ပါးအရူပါဝါစရကုတုဇန်စိတ်က4ပါး5ပါးနဲ့4ပါးပေါင်းတော့6ပါးဖြစ်ပါတယ်ဆရာမโอเคมันมาดิเกดาสุยินยาบีเนาะเยซูติมาดิโอเคมัทธิวบวอุยิจมารุดีอานี้โหจิมั้ยไมค์นี้ภွင့်ไล่เนาะโลกีซันเซ28ปาเรมาโทมนัตตเวทนาสุสุปังบะนะปาละ12ปาဖြစ်ပါดิရှင်โอเคอุปิขาเวทนาสุสุปังบะนะปาละ15ปาဖြစ်ပါดิရှင်โอเคအဲ့ဒီ12ပါး15ပါးကဘယ်လိုပေါင်းလိုက်တာလဲ။ယူပါဝဆရာစိတ်15ပါးနဲ့အယူပါဝဆရာစိတ်12ပါးပေါင်း28ပါးဖြစ်ပါသည်ရှင်။ဟုတ်တယ်။အဲ့ဒီ28ပါးတွေကနေလက္ခဏာတွေကိုကြည့်ပြီးရွေးလိုက်တာဟုတ်လား။ပါတယ်ရှင်။နော်။ဟေးဒါဆိုလို့ရှိရင်ဇမတ်ထပ်မင်းနဲ့နော်။အဲ့ဒီယူပါဝဆရာစိတ်15ပါးနဲ့အယူပါဝဆရာစိတ်12ပါးတွေမှာပြင်စမဇန်စုစုပေါင်းဘယ်နှပါးလဲ။15ပါးရှိပါသည်ဘလို့တွက်လိုက်တာလေယူပါဝဆရထဲကနေပြီးတော့ပစ္စံဥပိ္ပခပစ္စမစံစိတ်က3ပါးအာယူပါဝဆရစိတ်ထဲကဥပိ္ပခစိတ်က12ပါးပေါင်း15ပါးပါရှင်ဟုတ်ပြီအာယူပါဝဆရစိတ်တွေကိုပစ္စမစံလို့ဘာလို့ပြောတာလေဘာလို့ယူလိုက်တာလေယူပါဝဆရရာစိတ်ရဲ့ပစ္စမစံနဲ့တန်းနဲ့ရှိလို့ပါရှင့်။ဒါအင်္ဂါတစ်ပါးတည်းနဲ့လို့မှတ်ထားနော်။ဒါကြောင့်ဆရာမကဆော့ဆော့တန်းနဲ့ရေးဆိုတာအကြောင်းမဲ့မဟုတ်ဘူး။ तू ကအဲ့ဒါနဲ့ဆက်ဆက်နေတာ။ဒီဘက်ကယူပါဝဆရာစိတ်ပစ္စမစံကနေတော့ဖွဲ့ထွက်တဲ့စိတ်တွေ။ဖွဲ့ထွက်တဲ့စိတ်တွေမဟုတ်လို့ तू နဲ့ပတ်သက်နေတယ်။ဒါကြောင့်မဟုတ်လို့ तू ကပစ္စမစံနဲ့မှာပါ။ကေဆရာမကနောက်တစ်ယောက်ကိုမေးကြည့်မယ်နော်။မမွေးမွေးမိုက်ကလေးဖွင့်လိုက်ပါ။ယူပါဝဆရာစိတ်15ပါးထဲမှာပင်စမစံဘယ်နှပါးလဲ3ပါးပါရှင်ဟုတ်ပြီအာယူပါဝဆရာစိတ်12ပါးထဲမှာပင်စမစံဘယ်နှပါးလဲ12ပါးပါရှင်ဟုတ်တယ်ဒီမှာမရှိလို့အဲ့ဒါလေးဖွဲပြီးတော့သိရမယ်ဟုတ်ပြီနော်ဆီယမကယူပါနဲ့အာယူပါကိုဖွဲပြီးတော့မေးတယ်ဆိုရင်အဲ့ဒီလိုမျိုးဖွဲပြီးတော့ပြောရမယ်ဆီယမကဖွဲမမီပဲနဲ့လောကီစံစိတ်28ပါးထဲမှာလို့မေးရင်တော့သူတို့ကိုပေါင်းပြီးတော့မှပြောရမယ်ရပြီလားရပြီเนาะအဲ့ဒါလေးဒီမှတ်ထားပြီเนาะဟုတ်ပြီနောက်တစ်ခါကြားလို့ရှိရင်ဟဲ့လားမတ်တွန်ချူချူမာရေဆရာမတို့နည်းနည်းလေးပေါ့เนาะပြောကြည့်မယ်เนาะမာရေးဖွင့်လိုက်เนาะဟုတ်ကဲ့ပါဆရာမဟုတ်ပြီစာမျက်နှာအဲ့ဒီနှစ်ကဆော့ဆော့လောကီစံစိတ်28ပါးကိုနောက်တနည်းဘာစိတ်လို့ခေါ်သေးလဲအဲ့ဒီ28ပါးမဟာကုန်းစိတ်ဆရာမမဟာကုံစိတ်28ပါးလို့ခေါ်သေးတယ်နော်ဟုတ်ပြီမဟာကုံစိတ်28ပါးလို့ဘာကြောင့်ခေါ်တာလဲမြင့်မြတ်သောစိတ်ဆရာမဟုတ်တယ်အဲ့ဒါလေးတွေလည်းဒီမှာမိစေတို့အားလုံးမှတ်ထားရမယ်နော်မြင့်မြတ်တဲ့စိတ်ဒါကြောင့်မို့လို့အဲ့လားသူတို့မဟာကုံစိတ်လို့ခေါ်တာဟုတ်ပါပြီနောက်တစ်ခါကျတော့ဟုတ်ပြီနော်နောက်တစ်ခါကျတော့မတ်တော်လေးလေးဝင်ရပါပြီမတ်တော်ချူချူမှာဂျေဇူးနော်မတ်တော်လေးလေးဝင်မိုက်လေးဖွင့်လိုက်ပါဆော့ဆော့အတန်မထွက်လို့လေဆရာမဆရာမရှင်းပြနေတဲ့အချိန်မှာမီးပြတ်စင်ပါလို့မတိလိုက်ဘူးရှင်။ရားနှစ်မျိုးရှိတယ်။ဆက်မကြားရအောင်။ကြားရတယ်။ဆရာမတင်တဲ့အချိန်မှာမီးပြတ်သွားလို့ဆရာမမကြားနိုင်မိဘူးရှင်။အခုပြန်ထပ်ပြောရမလား။ရပါလေဆရာမ။မီးကြာကြီးပြတ်သွားလို့မီးအချိန်ကြီးတော့ဆရာမတင်တာလွတ်သွားတယ်ရှင်။အေးဟုတ်ပြီဟုတ်ပြီအဲ့ဆိုဒီတိုင်းမျက်နှာထောင်လိုက်တော့နော်။ဟုတ်နော်ဒီမှာဆိုရင်ရှင်းချက်ကလေးတွေကိုမကြားလိုက်ဘူးဖြစ်ပါတယ်
ถ้าสมมุติว่ามีเป็ดตัวหลุมอ่ะเสี่ยมาว่าบ่เนาะอม่าก็แซ่บๆล่ะยะโอเคป่ะเช่นไม่คุณนี่โอเคมีเป็ดก็บ่มีกะมาตัวซันซันล่ะนี่โอเคป่ะคุณรู้หมดเลยนี่28ป่าวโลกิซันเซยโหลပြောดิเออโลกิซันเซยโหลโหถ้าจังပြောด่าเลยสร้านี้ก็อามาซึ้งซ่ามีป่ะนะโลกิซันเซยโหลถ้าจังပြောมาเลยธรรมมิเสรุเลยซึ้งป่ะท่านเนาะพี่อภิญญาหญิงเสียม้าโหပြောนี่ยะดิโอเคซันซัน2นี่โกจิท้าดูยะเลยเนาะได้ป่ะเลยสิโลกิซัน28ပါဆိုပြီးတော့ယူပါဝါစရာစိတ်15ပါနဲ့အာယူပါဝါစရာစိတ်12ပါကိုပေါင်းပြီးတော့မှလောကီနဲ့မှာပဲဖြစ်တဲ့အတွက်လောကီဇံပေါ့လောကမှာပဲလောကမှာဟုတ်ပြီလောကီထဲမှာလည်းဖြစ်တာဟုတ်တယ်ပေါ့နောက်နောက်တစ်ခုကဓမ္မမိတ်ဆွေတို့သူ့ရဲ့ဘေးနားကိုကြည့်လိုက်ပါလောကုတ္တရာဇံစိတ်40ပါလို့ရေးထားတာတွေ့လားဟုတ်ပါတယ်ဟုတ်ပါတယ်အလုံးတွေ့တယ်เนาะသူရဲ့ပြပါတယ်ဟုတ်ပြန်ရမယ်ဥစ္စာဒါဖြစ်ရင်ဒီစံစိတ်တွေကလောကီမာနေဖြစ်ယုံနေမကဘူးလောကုတ္တရာနေပဲဖြစ်တယ်ဘုရားရဟန္တာတွေမှာလည်းဗာဖြစ်လေရနိုင်ဖြစ်နိုင်ဖြစ်နိုင်ဟုတ်ကဲ့ဟုတ်ပြီเนาะဒါကြောင့်မို့လို့နှမျိုး क्वे နေတာမို့လို့ဒီစံစိတ်တွေကိုပဲလောကီလိုင်းတက်တက်ဆိုရင်လောကီစံစိတ်လောကီစံဘုရားရဟန္တာသောတာပန်တဂရကအနာဂတ်ရဟန္တာလောကုတ္တရာစိတ်ရထားတဲ့သူတွေမှာဖြစ်ရင်တော့ဘာလို့ခေါ်လဲလောကုတ္တရာစံစိတ်လောကုတ္တရာစံစိတ်ဟုတ်ပြီနော်ဒါကြောင့်မေမေကိုဖွဲ့ပြအောင်ဖွဲ့ပြဖွဲ့ပြထားခြင်းဖြစ်တယ်လောကီတမလောကီတက်တက်မှာဖြစ်တဲ့စံစိတ်ရဲ့လောကုတ္တရာစိတ်ရထားတဲ့ပုံကိုယ်တွေမှာဖြစ်တဲ့စံစိတ်ရဲ့ဆိုပြီးနှစ်မျိုးရှိလို့ဖွဲ့ပြထားတာရပြီလားရပြီနော်အဲ့ဒါလေးလည်းမှတ်ထားပြီနော်ဟုတ်ပါပြီမဟောနာဟိုမိမ့်မိမ့်လေးဖြစ်နေတယ်ဒါဟုတ်ပါလားစာဖြေမလားရှင်မစားဘူးဟမ်ပေါ်နေစမ်းလိုက်ပါဟုတ်ပြီဟုတ်တယ်အဲ့ဒါပဲနေထားလို့ဒီတိုင်းပဲကြည့်နေကဲဒီနေ့တော့ဒီလောက်ပါပဲဓမ္မမိတ်ဆွေများเนาะမနေ့ကကြတော့မှဆီအမတေးသေးချာချာလေးဟိုဟာလေးနဲ့တင်မယ်အမနေဖက်မဟုတ်ဘူးနေဖက်တင်နှံပြီးလိုက်မလားနောက်တစ်ပတ်ကျမှတည်တည်ချာချာဝါလေးနဲ့ကတိုင်းဝန်းနဲ့တင်ပေးမယ်နော်ကတိုင်းဝန်းနဲ့ဇန်နီရပုံကိုဆက်ပြီးတော့မှတင်ပေးမယ်ဒီနေ့တင်ထားပြီးတဲ့လောက်ကိုရရင်စာဒီဇန်စိတ်နဲ့ပတ်သက်ပြီးတော်တော်လေးရထားပြီးတော်တော်လေးရထားပြီးပြီဆိုရင်နောက်တင်မဲ့ဟာဒီအတွက်လွယ်သွားပြီဒီတစ်ပတ်ထဲမှာစာကြည့်ထားကြပါဟုတ်ပြီနော်ဒီအချက်ကိုမျှတမ်းပေးဝင်မယ်เออพยาชกูอ่ะเอาเนาะพยาชกูอ่ะเอาเดี๋ยวจ้าวดิเดี๋ยวนะคิดดูนะประมาณนั้นมองกองสอดตั้งอีพยาชกูมีอนันตรนะ5บาชกูဘုရားကိုယ်တော်အနန္တဓမ္မကိုယ်တော်အနန္တသံဃာကိုယ်တော်အနန္တမာတာပိတုကိုယ်တော်အနန္တအာစရိယကိုယ်တော်အနန္တဒနာရတိုင်းအေကျေးဇူးရှင်မျိုးကိုပြန်ဒီဝလာမိကျိုးတည်မြတ်လို့လက်ဆောင်လို့၍ရှင်းတော်ပါရှင်ဗျာသံဃာတော်အမြာဝေရှင်နေ့ယခုအဘိဓမ္မာဒေနာတော်ကိုနာယူတင်ယူသင်ကြားရတော့ကုသိုလ်ကောင်းမှုတို့၏အဖို့ပါကားတို့ကိုအားလုံးဖြစ်ကြကြသမျှအမြာကျေတော်မူကြပါကုန်သောသာဓုသာဓုသာဓုအားလုံးဆရာသမီးအများကျေတော်မူကြပါကုန်သောသာဓုသာဓုသာဓုအားလုံးဆရာသမီးအများကျေတော်မူကြပါကုန်သောသာဓုသာဓုသာဓု
ဒီနေ့ခုကြောက်ရောက်လာတော့ဓမ္မမိတ်ဆွေများအားလုံးကိုစိတ်မြပြချမ်းမှချမ်းသာရင်ကောင်းချုပ်ပြီးနဲ့လူရဆန္ဒများအားလုံးကျေးဝါပြီးနဲ့ယင်းဒီနေ့နောက်ရသောတရားတော်နည်းယနေ့ရုပ်ပွားနည်းစူးစမ်းပြုလုပ်အားထုတ်ရတော့ဒါနသီလဘာဝနာကောင်းမှုကုသိုလ်စုစုသည်ဓမ္မမိတ်ဆွေတို့အားလုံးတွင်မတ်ဖို့နိဗ္ဗာန်ရောက်ကြောင်းပါရမီထောက်ပံ့ကုသိုလ်ဒုညာဖြစ်ကြပါစေရှင်ဆရာမပေးတာဆုနဲ့ပြုစုပါလေဆရာမလေးဆင်ကျမရင်းကိုကျမရင်းနဲ့ပြုစုပါလေဘာမစ်စင်များရှင်ဆရာမနဲ့အတူတူဆွေးနွေးတဲ့အခါမှာဒီဘာမစ်စေတို့ဒီဘာမစိတ်ထဲမှာဆိုးရွံ့တာတွေကြောက်တာတွေပါနေမဖြစ်ပါနဲ့ဒါပေမဲ့ဖြစ်ဖို့ပြောမယ်ဖြစ်တော့ဖြစ်တတ်တာပေါ့လေနော်ဟိုရတယ်ရသည်ဖြစ်စေမရသည်ဖြစ်စေကိုကဆွေးနွေးပေးလိုက်တဲ့အတွက်အခုဒီတင်လန်းထဲမှာပေါ့နော်ဒီ online ဆရာမတို့ဒီ Zoom meeting ထဲမှာတော့ဝင်လာတော့38ဦးဆရာမဒီနေ့တွေ့တယ်နော်38 40ပေါ့40ကျော်ပေါ့အဲ့လိုလေးတွေတော့ပြောင်းနေနောက်အပြင်ကနေကြည့်နေတာတော့ပြန်ရနေပေါ့နော်ဆရာမတို့ live ကနေကြည့်နေတာကတော့90နဲ့အထက်လောက်ရှိတယ်50 60 80ပေါ့နော်ဆရာမဓမ္မပဒပြောတဲ့အချိန်ကျတော့လူများတယ်ဇန်နေ့အချိန်စတင်တဲ့အချိန်ကျရင်တော့တို့လည်းဟိုနားလေတာလေးလည်းနားထောင်ပါပေါ့နားမလေတာလေးလည်းဟိုနားမထောင်ဘူးပေါ့နိဟုတ်ပြီအဲ့တော့ဒီကပြပန့်ချင်တာကတင်တဲ့အချိန်မှာဆရာမနဲ့ဆွေးနွေးတဲ့အတွက်ဇန်နေ့သူတွေအားလုံးကပို့ပြီးတော့ရှင်းသွားတယ်သဘောပေါက်ပါတယ်နော်ဒါကြောင့်မို့လို့ဓမ္မပဒစီတို့ဆွေးနွေးပေးပါနော်တရားနဲ့တရားအဲ့လိုမျိုးဆွေးနွေးတာဖြစ်နေတာဒီပို့ပြီးတော့မှအကျိုးရှိပါတယ်သင်တန်းသားတွေအားလုံးအတွက်ပေါ့နော်ပို့ပြီးနားလည်စေတယ်ပို့ပြီးသဘောပေါက်စေတယ်ဒီမှာမိတ်ဆွေတို့လည်းပို့ပြီးတော့သဘောပေါက်စေတယ်နော်ဒါကြောင့်မို့လို့ဆွေးနွေးတဲ့တုန်းကပါဝင်ပြီးဆွေးနွေးဖို့ဆရာမတိုက်တွန်းပါတယ်အားလုံးကျေးဇူးတင်နေတူတူဆွေးနွေးပြီးတဲ့အတွက်အားလုံးတက်တာဟုတ်ပါဆရာမ